ଅଧ୍ୟୟନ ପୂର୍ବ ପକ୍ଷ ମାନେ କହିଲେ ବେଦାଧ୍ୟୟନ ଅଦୃଷ୍ଟ ଫଳ ପାଇଁ ଉଦ୍ଦିଷ୍ଟ, କିନ୍ତୁ ସିଦ୍ଧାନ୍ତ ପକ୍ଷ ମାନେ ସିଦ୍ଧାନ୍ତ କଲେ ନାଇଁ ବେଦାଧ୍ୟୟନ ଦୃଷ୍ଟ ଫଳ ପାଇଁ ଉଦ୍ଦିଷ୍ଟ। ବେଦାଧ୍ୟୟନର ଦୁଇଟା ଦୃଷ୍ଟ ଫଳ କଣ କଣ ପିଲାମାନେ? ସଂସ୍କାର ଓ ପ୍ରାପ୍ତି। ଶୋଭନମ୍, ସଂସ୍କାର ଓ ପ୍ରାପ୍ତି। ସଂସ୍କାର କହିଲେ କଣ? ସଂସ୍କାର କହିଲେ କଣ? କହିଛି, ଡାକିଛି, ଲେଖିଛି, ସଂସ୍କାର କହିଲେ କଣ ପିଲାମାନେ? ଶୁଦ୍ଧ ପାଠ। ଆଉ ପ୍ରାପ୍ତି କହିଲେ ଅର୍ଥପ୍ରାପ୍ତି। ଶୋଭନମ୍, ଭେରି ଗୁଡ୍। ତ ଅର୍ଥପ୍ରାପ୍ତି, ଶୁଦ୍ଧ ପାଠ ବା ଉଦାତ୍ତ ଅନୁଦାତ୍ତ ଆଦି ସ୍ୱର ସହିତ ଉଚ୍ଚାରଣ ସଂସ୍କାର ଉଦାତ୍ତ ଅନୁଦାତ୍ତ ସ୍ୱର ସଂସ୍କାର ବୋଲି କହିପାରିପାର, ଉଚ୍ଚାରଣ ସଂସ୍କାର କହିପାର, ଶୁଦ୍ଧ ପାଠ କହିପାର, ଯାହା କହିଲେ ଠିକ ହବ। ଏବଂ ଏଇଟା ପ୍ରାପ୍ତି କହିଲେ ଅର୍ଥପ୍ରାପ୍ତି, ଅର୍ଥ ଜ୍ଞାନ ପ୍ରାପ୍ତି ବା ଅର୍ଥପ୍ରାପ୍ତି ଯାହା କହିବ, ଅର୍ଥ ଜ୍ଞାନ ପ୍ରାପ୍ତି କହିଲେ ଭଲ ହବ। କାରଣ ଅର୍ଥ ଶବ୍ଦଟାକୁ ଆମେ ଲୋକରେ ବିବିଧ ଅର୍ଥ ଅନ୍ୟ ଅର୍ଥରେ ବ୍ୟବହାର କରୁଛୁ, ତେଣୁ ଅର୍ଥ ଜ୍ଞାନ ପ୍ରାପ୍ତି। ତେବେ ଆମର ନିର୍ଦ୍ଦିଷ୍ଟ ହେଲା ଯେ ବେଦାଧ୍ୟୟନ ଦୃଷ୍ଟ ଫଳ ପାଇଁ, ଅଦୃଷ୍ଟ ଥାଇପାରେ କିନ୍ତୁ ଆମେ ଯୋଉଟା ପ୍ରତ୍ୟକ୍ଷରେ ଦେଖୁଛେ, ଯୋଉଟା ଆମର ପ୍ରାପ୍ତ ହଉଛି ଆମର ପ୍ରତ୍ୟକ୍ଷରେ, ଆମର ଅନୁଭବରେ, ଆମର ଜୀବନ ଦଶାରେ, ଜୀବକାଳରେ ବା ଜୀବଦଶାରେ, ତ ସେଇଟା ଆମର ଅଭିଲକ୍ଷ୍ୟ ବା ସେଇଟା ହିଁ ଆମର ଲକ୍ଷ୍ୟ ହବା ଉଚିତ। ତେଣୁ ଏଇଟା ହେଲା ସିଦ୍ଧାନ୍ତ ପକ୍ଷର ମତ। ତାପରେ ପୁଣି ଦେଖ, ଯେତେବେଳେ ଏଇ କଥା ସିଦ୍ଧ ହେଇଗଲା, ପୂର୍ବ ପକ୍ଷମାନେ ପୁଣି ଯୁକ୍ତି କରୁଛନ୍ତି, ଏଇଟା ଆଉ ଗୋଟେ ପ୍ରଶ୍ନ ପିଲାମାନେ, ସେଇଟା ହଉଛି ବେଦାଧ୍ୟୟନସ୍ୟ, କହିଥିଲି ପ୍ରଶ୍ନ, ବେଦାଧ୍ୟୟନସ୍ୟ ଦୃଷ୍ଟ ଫଳମ୍ ଅଦୃଷ୍ଟ ଫଳମ୍ ବା ବେଦାଧ୍ୟୟନସ୍ୟ ଦୃଷ୍ଟ ଫଳମ୍ ଅଦୃଷ୍ଟ ଫଳମ୍ ବା ପ୍ରମାଣାୟତ, ଏଇଟା ଗୋଟେ ସେଇଟା ପୂର୍ବ କଥାର ପ୍ରଶ୍ନ। ଏବେ ତାର ପ୍ରଶ୍ନ ହଉଛି ବେଦାଧ୍ୟୟନ ବିଧି ହି, ଏଇଟା ପ୍ରଶ୍ନ ଲେଖି ରଖ, ବେଦାଧ୍ୟୟନ ବିଧି ହି, ବେଦାଧ୍ୟୟନ ବିଧି ହି, ବେଦାଧ୍ୟୟନ ବିଧି ହି ଅର୍ଥପ୍ରାପ୍ତି ଅର୍ଥପ୍ରାପ୍ତି ପରି ଅର୍ଥଜ୍ଞାନ ପର୍ଯ୍ୟନ୍ତମ୍ ଅଥବା ଅକ୍ଷର ପ୍ରାପ୍ତି ପର୍ଯ୍ୟନ୍ତମ୍ ଅଥବା ଅକ୍ଷର ପ୍ରାପ୍ତି ପର୍ଯ୍ୟନ୍ତମ୍ ଠିକ ତାର ଓଲଟା ହେଇଯିବ ପିଲେ ଦେଖ, ମାନେ ଏଇଟା ତୁମକୁ ମାନେ ଦେଖ, ସେଠି ପୂର୍ବ ପକ୍ଷୀ ମାନେ କହିଲେ ଯେ ବେଦାଧ୍ୟୟନଟା ଅକ୍ଷର ପ୍ରାପ୍ତି, ହଁ ଖାଲି ଅକ୍ଷର ଗ୍ରହଣ, କିନ୍ତୁ ତାକୁ ସିଦ୍ଧାନ୍ତ ପକ୍ଷୀ ମନା କଲେ, ବୁଝିପାରୁଛ? କିନ୍ତୁ ଏଠି ଦେଖ, କହିଲେ ଯେ ନାଇଁ ନାଇଁ ସେଟା ତୁମର, ସିଦ୍ଧାନ୍ତ ପକ୍ଷୀ ମାନେ କହିଲେ ଆମକୁ ଦୃଷ୍ଟ ଫଳ ପର୍ଯ୍ୟନ୍ତ। ଏଠି କିନ୍ତୁ ଦେଖ, ଇଏ କହୁଛନ୍ତି ଅର୍ଥ ଜ୍ଞାନ ପର୍ଯ୍ୟନ୍ତ ବେଦାଧ୍ୟୟନର ଫଳ ଓଲଟି ଗଲେ, କାରଣ ସେ କହିଲେ ଯେ ଆମର ଦୃଷ୍ଟ ଫଳ ଏବଂ ସଂସ୍କାର ଦରକାର, ଯେତେବେଳେ କହିଲେ ଏଠି ପୂର୍ବ ପକ୍ଷୀ ଧରିଲେ, ସେଟାକୁ ପୂର୍ବ ପକ୍ଷୀ ଧରିକି କହୁଛନ୍ତି ଯେ ତାହେଲେ ବେଦାଧ୍ୟୟନଟାର ଅଭିଲକ୍ଷ୍ୟ ବା ବେଦାଧ୍ୟୟନ ବିଧି, ଅଧ୍ୟୟନ ବିଧି କହିଲେ ସ୍ୱାଧ୍ୟାୟ ଅଧ୍ୟେତବ୍ୟ, ଏଇ ବିଧିଟା କୋଉ ପର୍ଯ୍ୟନ୍ତ, କେତେବେଳ ଯାଏ ସ୍ୱାଧ୍ୟାୟ ଅଧ୍ୟେତ, କେତେ ଦିନ ଯାଏ ସ୍ୱାଧ୍ୟାୟ ବା କେତେବେଳ ପର୍ଯ୍ୟନ୍ତ ବିଧିର କଣ ଅଛି ଅଧିକାର ଅଛି ବା ଏ ବିଧିର କଣ ଅଛି ପ୍ରାଧାନ୍ୟ ଅଛି, ଯଦି କହିବା ସେ କହୁଛନ୍ତି ଅର୍ଥ ଜାଣିବା ପର୍ଯ୍ୟନ୍ତ ଅଛି। ପୂର୍ବ ପକ୍ଷୀ ମାନେ ଏହା କହିବେ ନିଶ୍ଚିତ, କାରଣ ତୁମେ ଦୃଷ୍ଟ ଫଳ ବୋଲି ସିଦ୍ଧାନ୍ତ କଲ, କିନ୍ତୁ ଦେଖ ଏଠି କିନ୍ତୁ ମନା କରିବେ ସିଦ୍ଧାନ୍ତ ପକ୍ଷୀ ମାନେ, ନା ଅକ୍ଷର ପ୍ରାପ୍ତି ପର୍ଯ୍ୟନ୍ତ ବୋଲି କହିବେ, ଯୋଉଟାକି ପଛରେ ଲେଖିଲେ ଆମେ ସେଇଟା ତାର ସିଦ୍ଧାନ୍ତ। ଦେଖ କଣ ଯୁକ୍ତି ପୂର୍ବ ପକ୍ଷୀ ମାନେ କହୁଛନ୍ତି, ଏଇଟା ହଉଛି ପ୍ରଶ୍ନ, ତାର ଆଗେ ଉପକ୍ରମ କରିବ, ତାପରେ ପୂର୍ବପକ୍ଷ ଆଗେ କଣ କହୁଛନ୍ତି ଦେଖିବା। ପୂର୍ବପକ୍ଷ କହିବେ ଯେ ନାଇଁ ବେଦାଧ୍ୟୟନ ନା, ଆମେ ଅର୍ଥ ଜାଣିବା ପାଇଁ ବେଦାଧ୍ୟୟନ ତାହେଲେ କରୁଛେ, ହଁ ସେ ଯେତେବେଳେ କହିଲେ ଯେ ଆମର ଦୃଷ୍ଟ ଫଳ ଦରକାର, ତେଣୁ ଏମାନେ ନିଶ୍ଚିତ ଭାବରେ କହିବେ ତ ବେଦାଧ୍ୟୟନ ଆମେ ଅକ୍ଷର ପ୍ରାପ୍ତ ଅର୍ଥ ଜ୍ଞାନ ପାଇଁ କରୁଛେ। ଦେଖ ବୈଧମ୍ ଅର୍ଥ ନିର୍ଣ୍ଣୟଂ ଭଟ୍ଟ ଗୁରୁ ବିଧେହେ ଇଥମ୍, ଆ ଫାର୍ଷ୍ଟ ଲାଇନ୍ ଦେଖ 28 ପୃଷ୍ଠା, ଇଥମ୍ ଅଧ୍ୟୟନ ବିଧେହେ ଦୃଷ୍ଟାର୍ଥତ୍ୱଂ ପ୍ରସାଧ୍ୟ ଅର୍ଥାବବୋଧ ପର୍ଯ୍ୟନ୍ତତାଂ ନିରାକର୍ତ୍ତୁଂ ପୂର୍ବପକ୍ଷୟତି। ହଁ, ତେଣୁ ସେଇଠି କହୁଛନ୍ତି ଯେ ବେଦାଧ୍ୟୟନର ବିଧିର ଦୃଷ୍ଟତ୍ୱ ଦୁଷ୍ଟଫଳତ୍ୱ ଯଦି ତୁମେ ସିଦ୍ଧ କଲ, ତାହେଲେ ଅର୍ଥାବବୋଧ ପର୍ଯ୍ୟନ୍ତମ୍ ଅର୍ଥାବବୋଧ ପର୍ଯ୍ୟନ୍ତକୁ ଆମେ ତାହାକୁ କରିବା, ତାର ଅର୍ଥ କରିବା, ନିରାକରଣ ହବ ଆଗକୁ। ତେଣୁ ଏଠି ପୂର୍ବ ପକ୍ଷ ଆଗେ ଦିଆଯାଉଛି, ଦେଖ କଣ ନିୟମ ଫାଷ୍ଟ ପଏଣ୍ଟ, ତ ବୈଧମ୍ ଅର୍ଥ ନିର୍ଣ୍ଣୟଂ ଭଟ୍ଟ ଗୁରୁ ବିଧେହେ ପୁମ୍ ଅର୍ଥବଶାନାତ୍ ଇତି, ଏଇଟା ହଉଛି ପଏଣ୍ଟ। ସୂତ୍ର ଲେଖା ହେଇନି କିନ୍ତୁ ଇନଭର୍ଟେଡ୍ରେ ଲେଖା ହେଇଛି, ତନ୍ତ୍ରବାର୍ତ୍ତିକ କି ଶ୍ଲୋକବାର୍ତ୍ତିକର ଲାଇନ୍ ହେଇଥାଇ ପାରେ। ତେଣୁ ବୈଧମ୍ ବୈଧମ୍ ବିଧି ସମ୍ବନ୍ଧିତ ବୈଧମ୍ ଅର୍ଥ ନିର୍ଣ୍ଣୟଂ
विधि संबंधित अर्थ निर्णय भट्ट गुरु र दीर्घ कर दिया है पिले भट्ट मत एवं गुरु मत उभय एटा को समान बोली मानुछन्ति माने एठी जो पूर्व पक्ष कहा है छि जे अर्थ ज्ञान पर्यंत वेदाध्ययन विधि हवा उचित ए कथा को अमर प्रभाकर मिश्र कुमारीला भट्ट संप्रदाय उभय समान बोली स्वीकार करछन्ति एठी गुरु शिष्य भितर मत पार्थक्य नहीं को भलिया एटा ना पुम अर्थावशानात पुम अर्थ माने पुरुषार्थ पुरुषार्थ अवशानात त पुरुषार्थ र पर्यवसान हेतुरु पुरुषार्थ र पर्यवसान हेतुरु एठेरे गुरु मत भट्ट मत उभय विधिर अघार को विधि अध्ययन विधिर प्रसक्ति वा अध्ययन विधिर प्रसार अर्थ ज्ञान पर्यंत बोली स्वीकार करिसेंते बुझी पारल पिले एठी कोन कहा होची ता माने गुरु मत एवं भट्ट मत उभय ए वेदिता जदि जण जक मीमांसक ए दि जण जक अर्थ ज्ञान वेदाध्ययन विधिटा अर्थ ज्ञान पर्यंत बोली स्वीकार करुछन्ति किंतु सेमाने एठी पूर्व पक्ष पिले ताहाले सिद्धांत पक्ष को माने तम मन रे प्रश्न आसीबा कथा सिद्धांत पक्ष ताठु परी पुरुणा जाज्ञिक माने बोली कहि पार हला त माने मीमांसा दर्शन रो पूर्ववर्ती जो जाज्ञिक माने सेमानकर मत एठी सिद्धांत पक्ष तेणु एठी भट्ट मत गुरु मत जहाँ कहुछन्ति ए दुईटा जाक पूर्व पक्ष हो जाए स्वीकार करुंट जो कथा को समर्थन करुँचा ये पूर्व पक्ष तेणु उदाह क लेख क पॉइंट हूँ तुम ये जो लाइन टा वैधम अर्थ निर्णय लिखिक रख पिले वैधम अर्थ निर्णय अर्थ निर्णय भट्ट गुरु भट्ट गुरु विधेहे पुम अर्चर संधि कराए जे अर्थावशानात ए लाइन टा तुम्हारा पॉइंट वन आर अर्थ होची भट्ट प्रभा पूरा लेखी पार तुम्हें पूरा लेखिले भल लेखे कुमारीला भट्टेन प्रभाकर मिश्रेण च उभय उभाभ्याम विधेहे अध्ययन विधेहे खाली विधि लिखा है तुम्हें तो स्पष्ट कर अध्ययन विधेहे प्रशक्ति ही अर्थ निर्णय पर्यंतम इति अर्थ निर्णय पर विधि ही अर्थ निर्णय पर्यंतम इति स्वीकृत इति स्वीकृत उभाभ्याम तृतीया कर स्वीकृत तापरे कहब किमर्थम ना पुरुषार्थ कारण कारणात पुरुषार्थ प्रदान कारणात अर्थ जाणिले ही आमको पुरुषार्थ प्राप्ति हबो तुम्हें कह गोटे मंत्रटे तुम्हें केवल पढ़व तार अर्थ जाणिबनि तुमको कौन तार फल मिल से कथा तो आम देखिले पूर्व सेठी आमर पूर्व जो प्रकरण आम पढ़िले पूर्व प्रकरण प्रसंग तो सैया ही थिला जे प्रत्यक्ष फल आमर कौन अर्थ जाणवा अर्थ न जाणिके तुम वर्ष वर्ष ये पढ़ले किसी लाभ ना ये कथा आम जाणिले सेठी तेणु पुरुषार्थ पुरुषार्थ कहले धर्म क्यम अर्थ काम मोक्ष ये मोर्थ मोक्ष को पुरुषार्थ बोली कहुई तेणु मोक्ष प्राप्ति हे बा स्वर्ग प्राप्ति हे बा अपवर्ग प्राप्ति हे बा कैवल्य प्राप्ति हे तुम जहाँ कह बा मुक्ति हबो जहाँ कह तो ये सब कथा केते बेले हबो तुम्हें जाणि न परे तार अर्थ जाणी ताको निज भीतर को नहीं मनन कला परे हबो ता पूर्वर नुहे तेणु एमाने ए कथाटाको एठी स्वीकार करछन्ते तापर लाइन तळको देख सर्वत्र विधेहे पुरुषार्थ पर्यवसायित्व नियमात विधि मानकर जो विधान करा जाय छि पिले तो विधि कौथि पई करा जाय छि विधि करा जाय छि तुमको एक कर्म रे प्रवर्तित करबो आ से कर्मर लक्ष्य कोन से कर्मर लक्ष्य पुरुषार्थ प्राप्ति पुरुषार्थ प्राप्ति कहले अंतिम पुरुषार्थ श्रेष्ठ पुरुषार्थ जोटा सेटा अत्रापि पुरुषार्थ भूतं फलवत् अर्थ निश्चयम अध्ययन विधि प्रयुक्तम भट्ट गुरु मन्नीयते द्विवचन भट्ट गुरु दीर्घकार दि जण हेला तेणु से भाया जदि सब विधि लक्ष्य पुरुषार्थ प्राप्ति तेल अध्ययन विधि लक्ष्य मध्य पुरुषार्थ प्राप्ति बोली भट्ट एवं गुरु उभय स्वीकार करुचान टा लिखिदेव तापर प्रश्न किंतु शंका हूँ पुणी शंका कौन है ननु सकृत अध्ययन प्रश्न आसला जन थे पढ़ीदेला वेद किंबा आवृत्ति करके अध्ययन पढ़ला मान अध्ययन जोटा विधि गुरु मुखर उच्चारण अनुच्चारण पूर्वक अध्ययन से अध्ययन बोली कहुई पिले हाँ गुरु तुम वंश परंपरार गुरु हो पारती तुम कुल पुरोहित गुरु हो पारती कि गुरुकूल गुरु हो पारती तो ननु सकृत अध्ययनात् आवृत्ति सहितात् वा अर्थ निश्चय नोपलभ्यते
इति आशंक्य एहा आशंका करा करी कौन हैला ननु हैला शंका थरे पढ़ी देले अथवा आवृत्ति कहले एकाधिक बार आवृत्ति कले अर्थ जे निश्चित भाव तुमको प्राप्त हो जीव ए कथा तो कौटी प्रमाण मिलूनी आ विषय ना ना तुम्हें कह जे वेदाध्ययन थे जड़े मूल रू शेष जाए गड़े दीजिए तार अर्थ ज्ञान हम ना यदि दिथर तीन थर कर बिना प्रयास करनी खाली अध्ययन करेद ज्ञान हम हम कि हबनी पिले हबनी तार कारण अच्छी देख क्यों सिद्धांत पक्षी मान जुक्ति बहुत गुरुत्वपूर्ण तथा सती शंका हे ये हे तत्सिद्ध ए ताहार सिद्धि निमित्त सह अध्ययन विधि ही विधि अर्थ निश्चय हेतु विचार कल्पयिष्यति एथिपाई आ गोटे शास्त्र आवश्यकता अच्छे तुम्हें वेद अध्ययन थरे कर दिथर कर तीन थर कर बार बार कर अध्ययन आवृत्ति जिते थर कर तार अर्थ ज्ञान को निश्चित करने आक कौन कह आवश्यकता अच्छे विचार शास्त्र आवश्यकता विचार शास्त्र कहले कौन पढ़ी सब विचार शास्त्र आवश्यकता अच्छी कल्पयिष्यति विचार शास्त्र को कल्पना कर माने अपेक्षा कर आवश्यक कर तेणु द्वितीय पॉइंट हूँ तुम एक लिख शंका हूँ बोली तो शंका लिखिब जे वेद से वेद अध्ययन से एक बार अथवा द्विवार अथवा त्रिवार अथवा बहुवार आवृत्ति बलेन अपि अर्थ ज्ञान निश्चेत न शक्यते तदर्थम शंका कृता वर्तते यत कथम वेदाध्ययन अर्थ ज्ञानाय इति अतः अत्र तत् अर्थ ज्ञान निश्चेतुम अत्र विचारशास्त्रस्य परिकल्पना कृता अस्ति तत्र लिखिब सह विचारं आक्षिपेत स विचार स नाम विधि सटा कुंगलिंग अच्छे विधिटा विचार को जो विधि अध्ययन विधि सी विचार को अपेक्षा करुचे विचार आक्षिपेत आक्षिपेत मान बलत कर्षेत निज पाख को नब नब सी विचार स विचार आक्षिपेत द्वितीय पॉइंट विचार शास्त्र को नब है तो यहाँ पॉइंट टू रे दी लाइन जे वेदाध्ययन से आवृत्ति ही एक बार आवृत्ति ही द्विवार एकाधिक बार आवृत्ति ही कदापि अर्थ ज्ञान निश्चेत न शक्नोति तदर्थम किम आवश्यक विचार शास्त्र से आवश्यकता वर्तते तद अतः उच्यते स विचार आक्षिपेत है थर्ड पॉइंट को आस पे शंका पुणी गोटे शंका ननु स्विधेय तदुपकारिण कारिणो कारिणो विधेय एवं तदुपकारिण उभय दीटा रो द्विवचन हला स्विधेय तदुपकारिणो एव विधि प्रयोजकः इति सर्वत्र नियमः सब बेले विधिटा कौन करे निजर विधेय जहाँ विधान करुचि तार सेटा उपकारक हाँ तार उपकारक तार प्रयोजक धर मु गोटे विधि वाक्य कहिली जे अग्निहोत्र अग्निहोत्रेण स्वर्ग काम जजेत तेनालीटा गोटे विधिवाक्य विधिवाक्य कहार प्रवर्तन करुच्ची विधेय तार किए अग्निहोत्र हूँ ये विधेय अग्निहोत्र कर्म ये विधेय तार यहाँ हूँ विधेयक मानने विधेय सरी से विधेय ताक प्रणयन करने हूँ विधि तो तार प्रयोजक प्रयोग करने का उपकार करुचे से ही अग्निहोत्र कर्मर उपकार करुचे माने उपकार माने तुम्हें जाच आम वेदांग मान अंग बोली कहु उपकारक उपकारक मान से कर्म करने अवश्य आवश्यक तथ्य जोगे तो सेटा ही मूल मूल वाक्य जहाँ बल अग्निहोत्र अनुष्ठित होणु ये सी कहते जो निजर विधेय एवं तदुपकारिण विधेय विधेय कहले जहाँ प्रवर्तित हम एवं तदुपकारिण कहले विधिवाक्य उभयो ये दुटा जाक कथार नहीं तद उपकारिण मान तंगभूत जहाँ कर्म ए उभयो विधि ही प्रयोजक विधि तो प्रयोजक अटे विधि ही विधिर लक्ष्य कौन विधिर लक्ष्य है विधेयर प्रवर्तन करवा तत्संगत कर्मर अनुष्ठान करवा यहाँ हूँ विधिर लक्ष्य तेनालीया लिख विधिवाक्य प्रयोज विधिवाक्य प्रयोजन सब कथार जमी प्रयोजन थाए विधिवाक्य प्रवर्तित हवार प्रयोजन अच्छी प्रयोजन हूँ तार विधेयर प्रवर्तन करवा तत्संगत कर्म मान अनुष्ठान करवा फल प्राप्ति करवा पर्यंत तो इति सर्वत्र नियम यहाँ सब आड़ नियम सब विधि सामान नियम तेणु अध्ययन में लागू हम सीटा कौन है तथा सती ये हमें अतादृशम कथम अत्र अध्ययन विधि ही आक्षिप्यति इति आह ताहले एभले स्थिति हेले अध्ययन विधि
ଅଧ୍ୟୟନ ବିଧି ପାଇଁ ଏଇଟା ଅତାଦୃଶ ବିଚାର, ତାଦୃଶ ବିଚାର ମାନେ ସେଇଭଳି ବିଚାର ଏବଂ ଅତାଦୃଶ ବିଚାର ମାନେ ସେଇଭଳି ବିଚାର ନୁହେଁ। ଅତାଦୃଶ ବିଚାରକୁ ତୁମେ କେମିତି ଆକ୍ଷେପ କରିବ? ତୁମେ ଯେ ଅର୍ଥ ଜ୍ଞାନ ପର୍ଯ୍ୟନ୍ତ ବୋଲି କହିଲ, ତା ମାନେ ଅଧ୍ୟୟନ ବିଧିର ପ୍ରକୃତ କଥା ହଉଛି, ଅଧ୍ୟୟନ ବିଧିର ଲକ୍ଷ୍ୟ ହଉଛି ତୁମର ପୁରୁଷାର୍ଥ ସ୍ୱର୍ଗ ପ୍ରାପ୍ତି। ତୁମେ ଯଦି ତମ ଅର୍ଥ ଜ୍ଞାନରେ ତାକୁ ସୀମିତ କରିଦବ, ତା ପାଇଁ ଏଇଟା ଅବିଚାର ହବ। ତମର ଏଇ ସ୍ୱାଧ୍ୟାୟ ଅଧ୍ୟେତବ୍ୟ ଏଇ ବାକ୍ୟ ଯୋଉ ବିଧି ବାକ୍ୟ ଅଛି, ଏହା ଅବିଚାର ହବ। ତେଣୁ ତା ପାଇଁ ଉତ୍ତର ହଉଛି ଅବିଧେୟ ଅନୁପକାରୀ ଆକ୍ଷେପ ଅବଘାତ ଆବୃତ୍ତିବତ୍। ସେ କହୁଛନ୍ତି ଯେ ଯେ ବେଦାଧ୍ୟୟନ ତୁମେ ଥରେ କରିବ କି ଦୁଇଥର କରିବ କି ଦଶଥର କରିବ ତ ଅଧ୍ୟୟନ ବିଧିରେ କୁହାଯାଏନି। ତେଣୁ ସେ କହୁଛନ୍ତି ଯେ ଏଠି ଅବଘାତ ବିଧିରେ ଯେମିତି ହେଲା, ତ ବିଧି ଅବିଧେୟ ଏବଂ ଉପକାର ହୁଏନି, ତ ଅବିଧେୟ ଅନୁପକାରୀ ଆକ୍ଷେପ। ତା ମାନେ ତୁମେ କହୁଛ ଏଇ ଯୋଉ ବିଧି ଅଧ୍ୟୟନ ବିଧିଟା ଅବିଧେୟ, ତାହାର କଥାକୁ ବିଧାନ କରୁନି ଏବଂ ଅନୁପକାରୀ, ଅଧ୍ୟୟନ ବିଧିକୁ ଉପକାର କରୁନି। ଉପକାର କହିଲେ ଫଳ ପ୍ରାପ୍ତି ପର୍ଯ୍ୟନ୍ତ ନେଇଯିବା, ସେଇଟା ତାର ଉପକାର କରୁନାହିଁ। ଏଇ କଥାଟା ଏଇ ଆକ୍ଷେପକୁ ଅବଘାତ ବୃତ୍ତି ବା ଅବଘାତ ବୃତ୍ତି ଭଳି ବୁଝିବା ଦରକାର, ବୁଝିଲେ ତୁମେ ଜାଣିପାରିବ ହେଲା। ତାକୁ ଏଇଟା ସମାଧାନର ମାନେ ଯୁକ୍ତି ଶଙ୍କା ହଉଛି, ସମାଧାନର ଲାଇନ ଦିଆଯାଉଛି। ଆଉ ଇଏ ପୂର୍ବ ପକ୍ଷୀ ମାନେ ସବୁବେଳେ ଯୁକ୍ତି କରିଛନ୍ତି ଯେ ଆମର ଅର୍ଥ ଜ୍ଞାନ ପର୍ଯ୍ୟନ୍ତ ଅବିଧେୟ ଅନୁପକାରୀ ଅନୁପକାରୀ ସନ୍ଧି ହେଇଛି, ଆକ୍ଷେପ ଅନୁପକାରୀ ଆକ୍ଷେପ ଆକ୍ଷେପ ଅବଘାତ ଅବଘାତ ଆବୃତ୍ତିବତ୍। ଆବୃତ୍ତି କହିଲେ କଣ ରେ ପିଲେ? ଆରେ ଆବୃତ୍ତି କହିଲେ କଣ? ଥରେ କାହିଁକି ଆବର୍ତ୍ତନ କରିବା, କୌଣସି କଥାକୁ ରିପିଟ କରିବା, ରିପିଟ ବୋଲି ଯେଟା କହୁଛୁ ସେଟା ଆବୃତ୍ତି ହେଲା। ସେ କହୁଛନ୍ତି ଯେ ଅବିଧେୟ ଏବଂ ଅନୁପକାରୀ ବୋଲି ତୁମର ଯୋଉ ଆକ୍ଷେପ, ଏଇଟାକୁ ତୁମେ ଅବଘାତ ବିଧି ଭଳିଆ ବୁଝିବା ଦରକାର ହେଲା। କିନ୍ତୁ ମନା କରାହେଇଥିଲା ଅବଘାତ ବିଧି, ଅବଘାତ ବିଧି ବିହୀନ ଅବହନ୍ତି ଭଳିଆ ତୁମ ସ୍ୱାଧ୍ୟାୟକୁ ନିୟମ ବିଧି ବୋଲି କହିଛନ୍ତି ନା କୋଉଠି ଜିଜ୍ଞାସା ଅଧିକରଣରେ। ତେଣୁ ଏଠି ସେ କହୁଛନ୍ତି ଦେଖ ଯେ ବ୍ରିହୀନ ଅବହନ୍ତି, ବ୍ରିହିର ଅବହନନ କରୁଛି ମାନେ କୁଟୁଛି, ବିରି କହିଲେ ଧାନ, ଧାନର ଅବହନନ ଇତ୍ୟତ୍ର। ଆଚ୍ଛା ତୁମେ କହିବ, ଏଇଟା ଗୋଟେ ଉଦାହରଣ ଦେଲେ ସିଏ ଏହାକୁ ବୁଝିବା ପାଇଁ, ଅଧ୍ୟୟନଟା ଖାଲି କରିଦବ ତୁମେ, ଅଧ୍ୟୟନ ଥରେ କର, ଆବୃତ୍ତି ଦୁଇଥର କର, ଯାହା ଆବୃତ୍ତି କରୁଛ କର, ଅଧ୍ୟୟନ କରିଦେଲେ ତୁମକୁ ଅର୍ଥ ଜ୍ଞାନ ହଉଛି କି? ତ ଏଇ କଥାଟାକୁ ସେଠି ଶଙ୍କାକୁ ଦୂର କରିବା ପାଇଁ ଏଠି ମାନେ କହୁଛନ୍ତି ବ୍ରିହୀନ ଅବହନ୍ତି ଇତ୍ୟତ୍ର ଅବଘାତ ମାତ୍ର ବିଧେୟମ୍ ନ ତୁ ତଦାବୃତ୍ତି। ତୁମେ କୁହ ବ୍ରିହୀନ ଅବହନ୍ତି, ଅବହନ୍ତି କ୍ରିୟାପଦ ଥରେ ପ୍ରୟୋଗ କରାହେଇଛି, ଅବହନ୍ତି ବୋଲି କୁହାହେଇଛି। ତ ଏଠି ଅବଘାତ ମାତ୍ର ବିଧେୟମ୍ ନ ତୁ ତଦ ଆବୃତ୍ତି, ଥରେ ମାତ୍ର କୁଟିବାର କଥା ଏଠି କୁହାହେଇଛି, ତାର ଆବୃତ୍ତି କୁହାହେଇନାହିଁ ନା ନାହିଁ, କୁହାହେଇଛି କି କୁହାହେଇନି ବାକ୍ୟରେ? ଆବୃତ୍ତି ଆବୃତ୍ତି କର ଅବଘାତର ବୋଲି କୁହାହେଇଛି ନା ଥରେ କୁଟିବାକୁ କୁହାହେଇଛି? ଦେଖ ସେଇ ସେଇଠି ରହିଛି କଥା, ଏଇଟାକୁ ଯେମିତି ବୁଝିବ ସେଠି ସ୍ୱାଧ୍ୟାୟ ଅଧ୍ୟେତବ୍ୟକୁ ସେମିତି ବୁଝିବାକୁ ପଡିବ। ଅବହନ୍ତି ଅବହନ୍ତି ମାନେ କୁଟୁଛନ୍ତି ସରିଲା, ଆଉ ଦୁଇଥର କୁଟିବ କି ତିନିଥର କୁଟିବ କି ପାଞ୍ଚଥର କୁଟିବ କି ଚାଉଳ ବାହାରିବା ଯାଏ କୁଟିବ, ସେ କଥା କିଛି କୁହା ହେଇନି। ଦେଖ ତାପରେ ତସ୍ୟାହା ଅଧାତୁ ଅର୍ଥତା, ଧାତୁ ତୁମକୁ କହୁନି, ଅଧାତୁ ଧାତୁର ଅର୍ଥ ସେୟା ନୁହେଁ, ଆବୃତ୍ତି ଧାତୁର ଅର୍ଥ ନୁହେଁ। ଅବଘାତ କହିଲେ କୁଟିବା, କୁଟିବା ତ ଥରେ କୁଟିବା ନା, ଏକାଧିକ ବାର କୁଟିବା କଥା ଧାତୁ କେବେ ଏଠି ସୂଚନା ଦଉନି। ନାପିଶା ତାହେଲେ ଏଇ ବାକ୍ୟଟା ତାହେଲେ ତମ ବିଧିର ଅନୁପକାରିଣୀ ହେଲା, ସାହାଯ୍ୟ କରୁନି, ଅନୁପକାରକ ହେଲା। ନାପିଶା ବିଧେୟ ଉପକାରିଣୀ ହେଲା, ତ ନ ଅପି ସା ସା ନାମକ ଆବୃତ୍ତି ହି, ଆବୃତ୍ତିଟା ଆବୃତ୍ତି ସ୍ତ୍ରୀଲିଙ୍ଗ, ସେଥିପାଇଁ ବିଧେୟ ଉପକାରିଣୀ। ତାହେଲେ ବିଧି ବାକ୍ୟର ଉପକାରକ ହଉନି ଆବୃତ୍ତି ଶବ୍ଦଟା, ନିଶ୍ଚୟ ହଉନି, କାରଣ ବିଧିରେ କୁହାଯାଇନି। ତେଣୁ ଅନ୍ତରେଣ ଆବୃତ୍ତି, ତାହେଲେ ତୁମେ କୁହ ଆବୃତ୍ତି ବିନା ସକୃତ ମୁଷଳ ଘାତ ମାତ୍ରାତ୍ ଅବଘାତ ସିଦ୍ଧେହେ ତଥାପି ତଣ୍ଡୁଳ ନିଷ୍ପତ୍ତି ଫଳ ସିଦ୍ଧେ। ତମେ କଣ ଥରେ କୁଟିଦେଲେ ଆବୃତ୍ତି ବିନା ଥରେ କୁଟିଦେଲେ ଚାଉଳ ବାହାରିଯିବ କି ଧାନରୁ? ବାହାରିବ କି? ପ୍ରତ୍ୟକ୍ଷ କଥା ଏଇଟା, ବାହାରିବନି ବାହାରିବନି। ତେଣୁ ତମକୁ ବୁଝିବାକୁ ପଡିବ ଅବଘାତ ମାନେ ଏକାଧିକ ବାର କୁଟିବା ହେଲା। ତେଣୁ ସକୃତ ମୁଷଳ ଘାତ ମାତ୍ରାତ୍ ଅବଘାତ ସିଦ୍ଧେ, ଅବଘାତ ସିଦ୍ଧି ହଉନି, ଅବଘାତ ଅସିଦ୍ଧେ ହେଲା, ସିଦ୍ଧେ ହେ ତଥାପି, ସେ ସିଦ୍ଧି କରିବା ପାଇଁ, ଅବଘାତକୁ ସିଦ୍ଧ କରିବା ପାଇଁ ତଣ୍ଡୁ, ତାହେଲେ ସେଠି ସିଦ୍ଧ ହେଲା ବୋଲି କେମିତି ଜାଣିବା? ତଣ୍ଡୁଳ ନିଷ୍ପତ୍ତି, ଚାଉଳ ବାହାରିବା,
तंडुल निष्पत्ति सिद्धये स विधि ही आवृतिम जदवत आचिक्षेप सही विधिटा जमीति भाव आवृत्ति को आक्षेप कर मानने आक्षेप मानने तुम्हें जो कौन कहती व्याकरण वाक्य कौन कहती अनुवृत्त कर बुझाक पड़ोता आक्षेप कर बुझाक पड़ो तो ये कथा तेणु आक्षेप कर बुझाक पड़ो तद्वत प्रकृति प्रकृति ये हूँ तुम प्रकृति हूँ तुम अध्ययन विधि अध्ययन विधि अवगंतव्यम आपको से भाई बुझाक पड़ो आवृत्त करके बुझाक आवृत्त करके पढ़ो थे वेदटा को पढ़ीदे हम ना आवृत्ति करने अवघात विधि भाई बुझाक पड़ो तेणु एटी विधेय अनुपकारी आक्षेप अवघात वृत्तिवत ये जो लाइन रहिला ए लाइन केबे केबे तुम्हारे तीन मार्के है कि पढ़ जाए परे जो एठी जो इनवर्टेड लाइन रे इनवर्टेड भीतर जो वाक्य मान अछि सेई वाक्य तीन मार्क भीतर आसी जिवार संभावना अछि पिले बुझेला तो एको जे विधेय अविधेय ता माने से कहउछंती जे ए शंका हुवंती अविधेय अनुपकारी आक्षेप अवघात वृत्तिवत सिद्धांत पक्ष माने पूर्व पक्ष को आक्षेप कर कहले जे तुम्हें अध्ययन को अर्थ ज्ञान थरे पढ़ी देले तुम तो अर्थ ज्ञान हो जाऊनि ना तेणु थरे पढ़ी देले तो हाले तुम विधि रही ता उपकार कहीं नुहे ये जो आक्षेप ताको अवघात वृत्ति भले बुझाक पड़ो अवघात वृत्तिवत तत्र यथा विहीन अवहंति इत्यत्र अवघात से आवृत्ति ही न संकेतिता अस्ति तथापि तत्र अवघात अवघातस्य सिद्ध्यर्थं तथा तंडुल निष्पत्ति निमित्तं अत्र अवघातस्य आवृत्ति ही आक्षिप्तव्या तथैव अत्र अध्ययन विधौ अपि अध्ययनस्य आवृत्ति ही आक्षिप्ता स्यात् वा अवघातस्य आवृत्ति अध्ययनस्य आवृत्ति ही अवबोधव्या इति भावः हला आपको बुझिबा दरकार बोली अवघात विधि भलिया एठी कुहा गेला तबर फेर शंका हबो फेर शंका हबो एवं ताको से कहिबे ननु वेद मात्र अध्यायिनः अर्थावबोधानुदये अपि वेद मात्र अध्याय कते लाइन केते इरे कुहा है वेद मात्र केवल वेद को जो माने अध्ययन करचंती सेई भली व्यक्ति को अर्थ ज्ञान अर्थबोधा अनुदये अपि अर्थ ज्ञान न हेले अपि न हुवन्ते व्याकरणादि अंग सहित वेदाध्ययन वेदाध्ययिनः तद उदय सद्भावात् तं प्रति व्यर्थं विचारं विधिः न कल्पयेति इति आसंख्य से कहले ना तो एठि विचार शास्त्र कथा सेकंड पॉइंट रे कहिछन्ति से कहउछन्ति यदि तुम्हें केवल वेद मात्र अध्ययन करके कहा को ज्ञान नहला अर्थ ज्ञान से कथा को एठि शंका करा हैछि अर्थ ज्ञान नहला अरे तापाई तो व्याकरण प्रवृत्ति अंग सहित वेदाध्ययन रो उपकल्पना करा जिबा दरकार तो उपकल्पना हेले से बुझीज तेना विचार शास्त्र का व्यर्थ विचार शास्त्र कहीं पढ़ से कौन दरकार मीमांसा शास्त्र पढ़ापी इति आशंका ये शंका हुवंते तार पुणी एटी समाधान अर्थगत विरोध परिहाराय अपेक्षित एव विचार है तो अर्थ रे जो तुम्हें वेद को वेद वेदांग प्रवृत्ति षडंग सहित पढ़ी अर्थ ज्ञान करनव किंतु अर्थ ज्ञान रे मध्य विरोध भाव अच्छी आम पढ़ीचा ना तुम विरोधाधिकरण रे पिले तो उदुम्बरी सर्वावेष्टनीय पुणी उदुम्बरं स्पृष्ट उद्गायत ए प्रकार विरोध जितेबले आसीबो ताको किए समाधान करिवो तुमरे तेणु विरोध समाधान अर्थ विरोध समाधानार्थं विचार शास्त्रस्य आवश्यकता वर्तते बुझेला तापई सांगाध्ययनात तद्भावे विचारः अर्थ विरोध अपनुत एटा होछि आरो लाइन माने जो सिंगल लाइन गुड़ा पर दिखाई पूर्व जमी सूत्र आगे दि जाऊँ पर दि जाए अंगन सह मन वर्तमान सांग तद अध्ययन सांग अध्ययनात तद भावे विचारह अर्थ विरोध अपनुत अर्थ विरोध को अपनुत माने दूर करुची विरोध अपनुत तो सांग अध्ययनात तद्भावी माने अंग सहित अध्ययन कले भी अभाव रहुची कौ कथार अभाव रहुची अर्थ ज्ञान रो अभाव रहिबो कारण विरोध आसले तुम्हें अर्थ ज्ञान को केमती स्थिर करिवो तो ताहले विचार अर्थ विरोध अपनुत सही क्षेत्र रे विचार शास्त्र कहले मीमांसा शास्त्र अर्थ विरोधर दूरकारी हबो हैला
ତେଣୁ ଏଇଟା ଲେଖିପାରିବ ନିଶ୍ଚିତ ଭାବରେ ଯେ କେବଳ ବେଦ ମାତ୍ରକ ଅଧ୍ୟୟନ କରୁଥିବା ବ୍ୟକ୍ତିର ଅର୍ଥଜ୍ଞାନ ନିମିତ୍ତ ବ୍ୟାକରଣ ଆଦି ଅଙ୍ଗଶାସ୍ତ୍ର ରହିଛନ୍ତି। ଅଙ୍ଗଶାସ୍ତ୍ର ରହିଥିବା ବେଳେ ପୁଣି ବିଚାର ଶାସ୍ତ୍ରର ଅଳକ ପରିକଳ୍ପନା କ'ଣ କାହିଁକି କରାଯାଉଛି ତତ୍ ସମାଧାନାୟ ଏତତ୍ ଉଚ୍ୟତେ ଯତ୍ ସାଙ୍ଗାଧ୍ୟୟନା ତଦ୍ ଭାବେ ବିଚାର ଅର୍ଥ ବିରୋଧ ଅପରୁତ୍। ଅଙ୍ଗ ସହିତେନ ବେଦାଧ୍ୟୟନ ଅପି ଯଦା ଅର୍ଥେ ବିରୋଧ ବିରୋଧାଭାସ ଦୃଶ୍ୟତେ ତଦା ତସ୍ୟ ବିରୋଧସ୍ୟ ଅପନୋଦନ ରୂପେଣ ବା ଦୂରକରଣ ଦୂରୀକରଣାୟ ବିଚାରଶାସ୍ତ୍ରସ୍ୟ ମୀମାଂସାଶାସ୍ତ୍ରସ୍ୟ ବା ଆବଶ୍ୟକତା ବର୍ତ୍ତତେ। ବୁଝିହେଲା, ତା ପର ପଏଣ୍ଟକୁ ଚାଲ। ବୁଝିପାରିଲ କାହିଁକି ବିଚାରଶାସ୍ତ୍ରର ଆବଶ୍ୟକତା ଅଛି? ଅତଃ ଅତଃ ଏଇଠି ସରିଗଲା ଏଇ ଏଇଟା ଚାରିଟା ପଏଣ୍ଟ। ଅତଃ ପୂର୍ବପକ୍ଷ ଅନୁସାରମ ପୂର୍ବପକ୍ଷରେ ଏଇଠି ସରିଲା। ପୂର୍ବପକ୍ଷ ଅନୁସାରମ ବେଦାଧ୍ୟୟନମ ସବୁ ସାଙ୍ଗରେ ପଢ଼, ଅଙ୍ଗ ସହିତ ପଢ଼, ମୀମାଂସା ଶାସ୍ତ୍ର ସହିତ ପଢ଼। କିନ୍ତୁ ଏମାନଙ୍କର ପୂର୍ବପକ୍ଷର ଲକ୍ଷ୍ୟ ବା କହିବାର ତାତ୍ପର୍ଯ୍ୟ ହେଉଛି ତୁମେ ବେଦ ଅଧ୍ୟୟନ କରୁଛ ମାନେ ଅର୍ଥ ଜାଣିବା ନିହାତି ଦରକାର। ଅର୍ଥ ନ ଜାଣିକି ବେଦ ପଢ଼ିବାର କିଛି ଆବଶ୍ୟକତା ନାହିଁ। ତେଣୁ ବେଦାଧ୍ୟୟନର ବିଧି ସରି ଅଧ୍ୟୟନ ବିଧି ହଁ ବେଦାଧ୍ୟୟନ ବିଧି ଅଧ୍ୟୟନ ବିଧି ଆମର ଅର୍ଥ ଜ୍ଞାନ ପର୍ଯ୍ୟନ୍ତ ସୀମିତ, ଏହା ସେ କହୁଛି। ପୂର୍ବପକ୍ଷ ଅନୁସାର ବେଦାଧ୍ୟୟନ ବିଧି ବେଦାଧ୍ୟୟନ ବିଧି ଅର୍ଥଜ୍ଞାନପର୍ଯ୍ୟନ୍ତମ ସୀମିତ। ଏଇ ଯାଏ ସୀମିତ ବୋଲି ଏମାନଙ୍କର କହିବାର ତାତ୍ପର୍ଯ୍ୟ। ଏବେ ସିଦ୍ଧାନ୍ତ ପକ୍ଷକୁ ଆସ। ସିଦ୍ଧାନ୍ତ ପକ୍ଷ ମାନିବେନି ଏ କଥା? ସିଦ୍ଧାନ୍ତ ପକ୍ଷ ସିଦ୍ଧାନ୍ତ ପକ୍ଷ ବଡ଼ ଟେକ୍ନିକାଲି କହିଛନ୍ତି। ପ୍ରକୃତରେ ସେମାନେ କ'ଣ ସତରେ କ'ଣ ଚାହୁଁଛନ୍ତି? ସିଦ୍ଧାନ୍ତ ଯିଏ କହିବ ଯେ କହିଲା ଦୃଷ୍ଟଫଳ, ସିଏ କେମିତି କହିବ ଯେ ଆମେ ଖାଲି ଅର୍ଥ ମାନେ ଅକ୍ଷର ଗୁଡ଼ାକ ମନେ ରଖିଦେଲେ ଆମକୁ ପୁରୁଷାର୍ଥ ପ୍ରାପ୍ତି ହେଇଯିବ? ସିଏ କିନ୍ତୁ ଟେକ୍ନିକାଲି କହିଛନ୍ତି। ଆକ୍ଚୁଆଲି ବେଦର ଯାହା ଅଭିପ୍ରାୟ କହିଲେ ବେଦର ଯାହା ପରମ୍ପରା ସେଟାକୁ ରକ୍ଷା କରିକି ସିଏ ଆକୁ ଟେକ୍ନିକାଲି କହିଛନ୍ତି ଯେ ଅକ୍ଷର ପ୍ରାପ୍ତି ପର୍ଯ୍ୟନ୍ତ ସୀମିତ। କିନ୍ତୁ ଅକ୍ଷର ପ୍ରାପ୍ତି କହିବାର ତାତ୍ପର୍ଯ୍ୟ ଏଠି ଅକ୍ଷର ଜଣେ ଜାଣିବ ମନେ ରଖିବ ମାନେ ତା ପଛରେ ତାର ଅର୍ଥଟା ଆପେ ନିହିତ ଅଛି। ଅର୍ଥଜ୍ଞାନ ବିନା ଅକ୍ଷର ପ୍ରାପ୍ତିକୁ ଏମାନେ ବି ସ୍ୱୀକାର କରିନାହାନ୍ତି, କିନ୍ତୁ ଏମାନେ ଆକ୍ଷରିକ ଭାବରେ କହୁଛନ୍ତି ଯେ ଅକ୍ଷର ପ୍ରାପ୍ତି ପର୍ଯ୍ୟନ୍ତ କାହିଁକି କହିଛନ୍ତି ଦେଖ, ନହେଲେ ପୁରୁଷାର୍ଥ ସିଦ୍ଧି ହବନି ବା ଆମର ଯୋଉଟା ମୋକ୍ଷ ସିଦ୍ଧି ହବନି ବୋଲି ଏ କଥା କହୁଛନ୍ତି। ଦେଖ କ'ଣ କହୁଛନ୍ତି ତ ସିଦ୍ଧାନ୍ତ ପକ୍ଷ ସିଦ୍ଧାନ୍ତୟତି। ଦେଖ ସିଦ୍ଧାନ୍ତ ଶବ୍ଦଟା ଗୋଟେ ନାଉନ୍ ବା ବିଶେଷ୍ୟ, କିନ୍ତୁ ତାକୁ କ୍ରିୟାପଦରେ ପ୍ରୟୋଗ କରାହେଇଛି, ଏଇଟା ବି ନାମଧାତୁ। ପ୍ରାପ୍ତିସ୍ତୁ ଗବାଦିବତ୍ ପୁମର୍ଥତ୍ୱାତ୍ ବିଧି ତଦନ୍ତଃ ଇତି ହେଲା। ଦେଖ ପ୍ରାପ୍ତିସ୍ତୁ ପ୍ରାପ୍ତି କହିଲେ ଯେମିତି ପ୍ରାପ୍ତି ଗବାଦିବତ୍ ପୁମର୍ଥତ୍ୱାତ୍ ବିଧି ତଦନ୍ତଃ ସଂକ୍ଷେପରେ କହିଛନ୍ତି ଫାର୍ଷ୍ଟ ପଏଣ୍ଟ। ଏଇଟା ପ୍ରାପ୍ତି କହିଲେ ଦୁଇଟା କଥାକୁ ଏଠି ଦେଖାଉଛନ୍ତି, ଗୋଟେ ଲୌକିକ ବ୍ୟବହାରରେ ଦେଖେଇଛନ୍ତି ପ୍ରାପ୍ତେ ହେ ତୁ, ପ୍ରାପ୍ତେ ହେ ତୁ ଗବାଧିବତ ତାକୁ ବୁଝେଇବେ ଯେତେବେଳେ ତଳକୁ ସେଟା ସ୍ପଷ୍ଟ କରିଛନ୍ତି। ଗବାଧିବତ ପୁମର୍ଥତ୍ୱାତ୍, ପୁମର୍ଥ କହିଲେ ପୁରୁଷାର୍ଥ ହେଲା, ଲମ୍ବା ହବ ବୋଲି ପୁରୁଷାର୍ଥ, ପୁମର୍ଥ ପୁମର୍ଥ ସେ କହୁଛନ୍ତି। ପୁରୁଷାର୍ଥତ୍ୱାତ୍ ବିଧି ତଦନ୍ତଃ ବିଧିର ଅନ୍ତର୍ଗତ, ବିଧି ଏବଂ ତାର ଅନ୍ତ, ଅନ୍ତ ମାନେ ଅନ୍ତର୍ନିହିତ ଅର୍ଥ ହେଲା। ତ ଏଠି ସେ କହୁଛନ୍ତି ଗବାଦିବତ ଗୋପ୍ରଭୃତିବତ, ଗୋପ୍ରଭୃତି ମାନଙ୍କ ଠାରୁ ଆମକୁ କ'ଣ ପ୍ରାପ୍ତ ହେଇଥାଏ? ଗୋଜାତ ଦ୍ରବ୍ୟ ସବୁ ପ୍ରାପ୍ତ ହେଇଥାଏ, ଦୁଗ୍ଧ ଦଧି ଘୃତ ଯାହା ସବୁ ଏସବୁ ପ୍ରାପ୍ତ ହେଇଥାଏ। ତେଣୁ ତୁମେ ମୋତେ ଦେଖ ଲୌକିକ ଉଦାହରଣ ସେ କେମିତି ସୁନ୍ଦର ଭାବରେ କହୁଛନ୍ତି। ଆମକୁ କ'ଣ ଦରକାର? ଆମକୁ ଗାଈର ଯେଉଁ ଉତ୍ପାଦ ସବୁ ଦରକାର ବା ଗୋଜାତ ଦ୍ରବ୍ୟମାନଙ୍କର ଆବଶ୍ୟକତା ଅଛି। ତେଣୁ ଗୋଜାତ ଦ୍ରବ୍ୟମାନଙ୍କର ଆବଶ୍ୟକତା ଥିଲା ବେଳେ ତୁମେ କ'ଣ ଯେତେବେଳେ କହିବ ଯେ ମୋର ଦୁଗ୍ଧ ଦରକାର ମାନେ ଗାଈଟାକୁ ଛାଡ଼ି ଦେଇକି ମାନେ ଗୋଟାକୁ ଛାଡ଼ି ଦେଇକିନା ତୁମେ କହିବ ମୋର ଦୁଗ୍ଧ ଦରକାର, ଦଧି ଦରକାର, ମଧୁ ଦରକାର, ଗୋ ବିନା କ'ଣ ଏସବୁ ସମ୍ଭବ ହେଇପାରିବ କି କୁହ? ଏଇଟା ଲୌକିକ ବ୍ୟବହାର। ଗାଈ ନାହିଁ ନା ହେଇପାରିବନି, ଗାଈ ନାହିଁ ତୁମେ କହିବ ମୋର ଦୁଗ୍ଧ ଦରକାର, ଦଧି ଦରକାର, ଘୃତ ଦରକାର, ହେଇପାରିବନି ହେଲା। ଆମର ପ୍ରାପ୍ତି ହଉଛି ମାନେ ପ୍ରାପ୍ତିଟା ଦେଖ କେମିତି ତୁଳନା କରିଛନ୍ତି, ଏଠି ପ୍ରାପ୍ତିଟା ହଉଛି ଗୋଜାତ ଦ୍ରବ୍ୟ,
କିନ୍ତୁ ପ୍ରାପ୍ତିକୁ କିଏ ଦବ? ଗୋ ଦବ, ଗାଈ ଦବ? ସେଇଭଳି ଭାବରେ ଆମର ଏଠି ଯଦି ଅର୍ଥଟା ଆମର ବେଦର ଅର୍ଥ ଜାଣିବା ଦରକାର, ମାନେ ଗାଈର ଉତ୍ପାଦ ଭଳି ମନ୍ତ୍ରମାନଙ୍କର ଯଦି ଅର୍ଥ ହେଲା ବା ପୁରୁଷାର୍ଥ, ସରି ମୁଖ୍ୟ ଲକ୍ଷ୍ୟକୁ ଚାଲ, ପୁରୁଷାର୍ଥ ଯଦି ଆମର ମୁଖ୍ୟ ଲକ୍ଷ୍ୟ ହେଲା ତାହେଲେ ତୁମେ କହିବ ଯେ ଅକ୍ଷର ପ୍ରାପ୍ତିକୁ ଛାଡ଼ିଦିଅ, ମୁଁ ଅର୍ଥ ଜାଣିଦେଲେ ମୋତେ ପୁରୁଷାର୍ଥ ହେବା ସମ୍ଭବ କି? ଅକ୍ଷରକୁ ଛାଡ଼ିଦିଅ, ମନ୍ତ୍ରମାନଙ୍କର ଅକ୍ଷର ସହ ଯାହା ଅଛି ସେ କଥାକୁ ଛାଡ଼ିଦିଅ, ତୁମେ କହିବ ମୋତେ ପୁରୁଷାର୍ଥ ପ୍ରାପ୍ତି ହବ, ହବ କି ନା? ଯେମିତି ଗାଈକି ଗାଈକୁ ଛାଡ଼ିଦେଲେ ତୁମ ଗୋଜାତ ଦ୍ରବ୍ୟ ମିଳିବନି, ସେମିତି ତୁମେ ଅକ୍ଷର ପ୍ରାପ୍ତିକୁ ଛାଡ଼ିଦେଲେ ତୁମକୁ ପୁରୁଷାର୍ଥ ମିଳିବନି, ଏଇଟା ହିଁ ଏଠି ତୁଳନା କରାହେଇଛି ପିଲେ, ବୁଝିହେଲା? ତେଣୁ ଏଠି ସେଠି ଗୋଟେ ଲୌକିକ ଉଦାହରଣ ଏଇଥିପାଇଁ ଦିଆଯାଇଛି, ତୁମେ ସେ କଥାକୁ ବୁଝେଇକିନା ଲେଖିବ ଯେ କହିବ ଏଠି ତଳକୁ ଲେଖା ହେଇଛି ଯଥା ଫଳଭୂତସ୍ୟ, ଆମର ଫଳ ଫଳ ହଉଛି ଆମର ଏଠି ପୁରୁଷାର୍ଥ ପିଲେ, ଫଳଭୂତସ୍ୟ କ୍ଷୀରାଦେହ ହେତବଃ, ଦେଖ ଗୁରୁତ୍ୱପୂର୍ଣ୍ଣ ୱାର୍ଡ ହେତବଃ, କ୍ଷୀର ପ୍ରଭୃତିର, ପ୍ରଭୃତି କହିଲେ ଦଧି ମଧୁ ନବନୀତ, ଦଧି ସରି ଘୃତ ନବନୀତ ଇତ୍ୟାଦି, ତ ଫଳଭୂତସ୍ୟ କ୍ଷୀରାଦେହ ହେତବଃ ଗବାଦୟଃ, ଆମର ଦୁଗ୍ଧ ଦଧି ନବନୀତ ଘୃତ ପ୍ରଭୃତି ଫଳର ହେତୁ ବା କାରଣ ହେଉଛି ଗାଈ ପ୍ରଭୃତି ମାନେ, ଗାଈ କହିଲେ ତୁମେ ଗୋ ହେଇପାରେ ତ ମହିଷ ହେଇପାରେ ଅଜ ହେଇପାରେ କିଛି ହେଇପାରେ, ସେଥିପାଇଁ ଆଦି ଶବ୍ଦ ପ୍ରୟୋଗ ହେଇଛି। ଅପି ପୁରୁଷୈ ଅର୍ଥ୍ୟନ୍ତି, ଗବାଦୟ ଅପି ହେତୁ ସେମାନେ ପୁରୁଷୈ ଅର୍ଥ୍ୟନ୍ତି, ତାହେଲେ ପୁରୁଷମାନେ କାହାକୁ କାମନା କରୁଛନ୍ତି? କାହାକୁ ଆମେ ମଣିଷ ସମାଜ କାହାକୁ କାମନା କରୁଛେ? ଗୋକୁ କାମନା କରୁଛେ ଆମେ, ଗବାଦୟ ଅସ୍ମାକଂ ଏବ କାମ୍ୟଃ, ଆମର କାମନା କିଏ? ଗାଈ ପ୍ରଭୃତି ଜୀବମାନେ, କାହିଁକି ନା ଯାହାଠାରୁ ଆମେ ସେ ଦ୍ରବ୍ୟ ପାଇବା ସେଇଟା ଆମର କାମ୍ୟ। ତଥା ଫଲବତ୍ ଅର୍ଥାବବୋଧ ହେତୋଃ ଅକ୍ଷର ପ୍ରାପ୍ତି ଅପି, ସେହିଭଳି ତୁମର ଅର୍ଥ ବୋଧର ହେତୁ ହଉଛି ତୁମର ଅକ୍ଷର ପ୍ରାପ୍ତି ହେଲା, ତେଣୁ ପୁରୁଷାର୍ଥତ୍ଵାତ୍, ଆଉ ସେଇ ଅକ୍ଷର ପ୍ରାପ୍ତିଟା ହଉଛି ତୁମର ପରମ ପୁରା ଫଳ, ଅନ୍ତିମ ଫଳ ପୁରୁଷାର୍ଥ ପ୍ରାପ୍ତିର କାରଣ। ଅଧ୍ୟୟନ ବିଧି ହି ଅକ୍ଷର ପ୍ରାପ୍ତି ଅବସାନ ଅବଗନ୍ତବ୍ୟ, ତେଣୁ ଅଧ୍ୟୟନ ବିଧିଟା ଅକ୍ଷର ପ୍ରାପ୍ତି ପର୍ଯ୍ୟନ୍ତ ସୀମିତ ଅଟେ, ବା ଅକ୍ଷର ପ୍ରାପ୍ତିରେ ତାର ପର୍ଯ୍ୟବସାନ ଅଛି। ବୁଝିପାରିଲ ପିଲେ? ହଁ, ତେଣୁ ଦୁଗ୍ଧ ଦଧି ପ୍ରଭୃତି ପଦାର୍ଥ ମାନଙ୍କୁ ପାଇବାର ହେତୁ ବା କାରଣ ଯେଉଁଭଳି ଭାବରେ ଗୋ ପ୍ରଭୃତି ଜୀବ ମାନେ, ସେଭଳି ଭାବରେ ଆମକୁ ଅଧ୍ୟୟନ ବିଧିରେ, ଅଧ୍ୟୟନ ବିଧିରେ ସେଇଭଳି ଭାବରେ ଅର୍ଥ ପ୍ରାପ୍ତି ସହିତ ପରମ ପୁରୁଷାର୍ଥ ପ୍ରାପ୍ତିରେ କାରଣ ହେଉଛି ଅକ୍ଷର, ଅକ୍ଷର ଗ୍ରହଣ ବା ଅକ୍ଷର ପ୍ରାପ୍ତି ହେଲା। ଅକ୍ଷର ପ୍ରାପ୍ତି ନ ହେଇଥିଲେ ତତ୍ ପରବର୍ତ୍ତୀ ଦୁଇଟା ଜାଗା କଥା ହବନି, ଯେମିତି ତୁମର ଗାଈ ନଥିଲେ ତୁମେ ଦୁଗ୍ଧ ପ୍ରଭୃତି ପାଇବନି, ସେଇଭଳି କଥା ଏଠି ଉଦାହରଣ ଭାବରେ ଦିଆଯାଇଛି, ବୁଝିହେଲା? ତ ତାପରକୁ ଆସ, ଆସ ତାପରେ କୁହାଯାଇଛି ଫଲବତ୍, ଫଲବତ୍ ବୋଧାନ୍ତତ୍ୱେପି ଅଧ୍ୟୟନ କାର୍ଚ୍ଚ, ଅଧ୍ୟୟନ ଅକାର୍ଚ୍ଛନୀୟମ ଇତି, ଆଉ ଗୋଟେ ଇମ୍ପୋର୍ଟାଣ୍ଟ ପଏଣ୍ଟ ଏଠି, ଏଠି ମାନେ ପଏଣ୍ଟ ଗୁଡାକ ଆଗେ କହିଛନ୍ତି ଏବଂ ତାପରେ ତାକୁ ବୁଝେଇଛନ୍ତି। ଫଲବତ୍ ସେ କହୁଛନ୍ତି, ଫଲବତ୍ ମାନେ ଫଳଯୁକ୍ତ, ବୋଧାନ୍ତତ୍ୱେପି ମାନେ ଫଳଯୁକ୍ତ, ଫଳଯୁକ୍ତ କହିଲେ ପୁରୁଷାର୍ଥ ଯୁକ୍ତ, ବୋଧାନ୍ତ କହିଲେ ଅର୍ଥବୋଧ, ବୋଧାନ୍ତତ୍ୱେପି ହଁ ଅର୍ଥଯୁକ୍ତ ପୁରୁଷାର୍ଥ ପ୍ରାପ୍ତିରେ ଅଧ୍ୟୟନ ଅକାର୍ଚ୍ଛନୀୟମ, ବୁଝିହେଲା? ତୁମେ ଅର୍ଥଯୁକ୍ତ ପୁରୁଷାର୍ଥ ପ୍ରାପ୍ତି ଯଦି ଅର୍ଥ ମାନେ ଅର୍ଥ ଜ୍ଞାନଯୁକ୍ତ ପୁରୁଷାର୍ଥ ପ୍ରାପ୍ତି ପାଇଁ ଯଦି ଇଚ୍ଛା କରିବ ତାହେଲେ ଅଧ୍ୟୟନର ସମ୍ପୂର୍ଣ୍ଣତା ସମଗ୍ରତା ପାଇପାରିବ ନାହିଁ, ବୁଝିପାରୁଛ ହେଲା? ଏ ଲାଇନ୍ଟାକୁ ଇମ୍ପୋର୍ଟାଣ୍ଟ, ଏ ଲାଇନ୍ଟା ଆମେମାନେ ଯେମିତି ପଢ଼ୁଛେ ସେଇଟାକୁ ଏଠି ତାକୁ ମନା କରାହେଇଛି, ଏଇଭଳି ଭାବରେ ପଢ଼ାଯାଏ ନାହିଁ ବୋଲି ବେଦ ହେଲା ମନା କରିଛନ୍ତି। ଦେଖ ସେଇଥିପାଇଁ ସେ ଏଠି କହୁଛନ୍ତି ଯେ ଆମେ ଅର୍ଥ ବୁଝି ବୁଝି ଫଳ ପୁରୁଷାର୍ଥକୁ କାମନା କରିବା, ଅର୍ଥ ବୁଝି ବୁଝି ପୁରୁଷାର୍ଥକୁ କାମନା କରିକି ବେଦ ପଢ଼ିଲେ ବେଦର ସମଗ୍ରତା ରହିବ ନାହିଁ। ଆମେ କ'ଣ ସମଗ୍ର ବେଦ ପଢ଼ିପାରୁଛେ? ଯଦି ବି ଶୁକ୍ଳ ଯଜୁର୍ବେଦ ଆମର କୋର୍ସରେ ଅଛି, ପୁରା 40ଟା ଯାକ ଶୁକ୍ଳ ଯଜୁର୍ବେଦ ଗୋଟେ ଶାଖା ମାଧ୍ୟମ ଦିନ ପଢ଼ିପାରୁଛ କି? ତୁମେ ପଢ଼ିପାରୁଛ? ସମ୍ଭବ କି? ବର୍ଷକରେ ବି ସମ୍ଭବ ନୁହେଁ, ବର୍ଷ ସାରା ଯଦି ଆଉ କିଛି ନ ପଢା ଯାଇକି ସେଇଟା ପଢାଯିବ ତେବେ କେଜାଣି ସମ୍ଭବ, କିନ୍ତୁ ଏଇଭଳି ଭାବରେ ଆମେ ଯେମିତି ପଢୁଛେ ସେରେ ସମଗ୍ରତା ହବନି। ସମଗ୍ରତା ମାନେ ବେଦ ଅଧ୍ୟୟନ କରିବ ମାନେ ତୁମେ ମୂଳରୁ ଶେଷ ଯାଏ ସମ୍ପୂର୍ଣ୍ଣ ରୂପରେ ସେ ଶାସ୍ତ୍ରଟାକୁ ଅଧ୍ୟୟନ କରିବ, ଏଇ କଥାକୁ ଏଠି ସମର୍ଥନ କରାହେଇଛି ପିଲାମାନେ, ସିଦ୍ଧାନ୍ତ ପକ୍ଷେ ଏଇ କଥାକୁ ହିଁ ଏଠି କହିଛି, ତେବେ ଯାଇକି ତୁମକୁ ପୁରୁଷାର୍ଥ ମିଳିବ। ଆଉ ଯେମିତି ଆମେ ଅର୍ଥ ବୁଝି ବୁଝି ଟିକେ ଟିକେ ପଢୁଛେ ସେଥିରେ ପୁରୁଷାର୍ଥ ପ୍ରାପ୍ତି ହୁଏ ନାହିଁ,
ए कथा को एठी ए पॉइंट रे बुझी दिया है छि। सेकंड पॉइंट हो छि फलवत बोधान तत्वे, फलवत बोधांत बोधान तत्वे अध्ययन अकार्षण्यम। मो संधि विच्छेद करके कहती तुम्हें जानवा पाई अकार्षण्यम, कार्षण्यम माने संपूर्ण तुम्हें जानी छ, अकार्षण्यम माने असंपूर्ण, कार्षण्यम हला अकार्षण्यम फलवत बोधान तत्वे अध्ययन अकार्षण्यम। संधि हेछि सेठी अध्ययन र असंगरे सेठी एटा मिसिछि ताको बुझै छथि। देख आमे फल सहित माने फल भी पाइबा अर्थ भी बुझिबा एमिती करी करी जदि आमे अध्ययन करी करी जिबा ताहाले संपूर्ण वेद को संपूर्ण करी परिबानी, आ संपूर्ण न करी परले हमको हमको हमरो पुरुषार्थ प्राप्ति मध्य होबा नाही। वेद अध्ययन रो जो पुरुषार्थ प्राप्ति हुए ता मध्य होबा नाही। देख बोधस्य हि फलम, बोध माने ज्ञान अर्थ ज्ञान, बोधस्य हि फलम कर्मानुष्ठान, अर्थ ज्ञान हैला बोली प्रमाण कौन कह अमर अर्थ ज्ञान हैला बोली एठी ए लाइन ता ही तार बोधस्य हि फलम कर्मानुष्ठानम एटा शॉर्ट क्वेश्चन हे परिबो बोधस्य हि फलम ड्यास नचे तीन मार्किया भी हे परिबो बोधस्य हि फलम कर्मानुष्ठानम पढ़ी थी तात्पर्य लिखा तो एक कथा भी हे परिबो लिखिकी रख हैला। अर्थ ज्ञान रो फल कर्म रे अनुष्ठान कहले कर्म कहले यज्ञ तुमर गोटे ज्ञान रो सिद्धि हैला बोली केम जानिबा आमे ताको प्रयोग कले जानिबा तेणु तुम्हें अर्थ ज्ञान को ठीक ठीक भाव में पाइच अर्थ बुझीच बोले किम जाणी तुम्हें जब से मंत्र प्रयोग यज्ञ कल ताहले आम जाणी जे हाँ आर अर्थ सिद्धि आर ज्ञान सिद्धि तथा स्थिति जस्य ब्राह्मणादेह जस्मिन बृहस्पति सबाद अधिकार तस्य तद वाक्य मात्र अध्ययन सैत आउ तथा सती ये हे जस्य ब्राह्मणादेह जो जो ब्राह्मण मानकर जस्मिन बृहस्पति सबाद जो जो बृहस्पति सब सब अच्छी गोटे सोमजागर एक प्रकार से बृहस्पति सब इत्यादि अच्छी गो सब बृहस्पति सब से द्वादश सब मानक दंत्य तालव्य स ना दंत्य सब एक प्रकार जाग सोमजाग तो ये सी कहते जो जो ब्राह्मण बृहस्पति सब प्रभृति गोटे निर्दिष्ट ब्राह्मण वाक्य मानक निर्दिष्ट यज्ञ बुझेवाई का अधिकार रही थी ये यज्ञटा दस पूर्णमास जाग तुम्हें शतपथ ब्राह्मण से पढ़ीच दश पूर्णमास प्रकरण जोड़ी सरला तत्सदृश ब्राह्मण वाक्य मंत्र मानक प्रकरण सरला दश पूर्णमास पर धर तुम पशु जाग आरंभ है तेनाली पशु जाग कथ गोटे प्रसंग आ गोटे अधिकार तदमंत्र भिन्न प्रसंग तेनाली से कहते से ब्राह्मणादेहे नाम ब्राह्मण वाक्यादीना यस्मिन बृहस्पति सबाद अधिकार जो बृहस्पति सब इत्यादि अधिकार अच्छी तस्य तद वाक्य मात्र अध्ययन सैत आ तुम्हें देख जदि खंडश पढ़व अर्थ ज्ञान सहित ताहले कौन तुम तो धर तुमको आगको एमती जदि आम जमी पढ़ुचे आम से भाया पढ़ुचे सामग्रिक भाव में आम पढ़ुने धर दर्शपूर्णमास यज्ञ करने को अच्छे तुम्हें गल ब्राह्मण ग्रंथ खोल दर्शपूर्णमास जाग प्रकरण पढ़ीदेल ताको अर्थ बुझीदेल तापर आसिल है यज्ञ कल आउ कौन यही हूँ कथा एक कथा को मना करुचंती न तु राजसूयादि वाक्य अध्ययन तुमको दर्शपूर्णमास करिवा कछि माने तुम दर्शपूर्णमास ब्राह्मण वाक्य पढ़ राजसूय वाक्य पढ़वनी है तत्र प्रवृत्ति आदि फल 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 भावात तार कारण तुमको प्रवृत्ति प्रवृत्त हवाक अच्छे दर्शपूर्णमास जगह है कथा को एठी से मना करुचंती या फल कौन हम वेदर सामग्रिकता नष्ट हो सामग्रिकता नष्ट तुमको पुरुषार्थ मिलवनी फल प्राप्ति हम ना हला पुरुषार्थ स्वपक्षे तो नायम दोष इति आह तो से कहते कि निज पक्ष दोष नुहे पूर्व पक्ष मानक आक्षेप कले तुम्हें अर्थ ज्ञान करुन जदि केमती यज्ञ कर ये कथा से अर्थ ज्ञान से मैंने बार बार कही अर्थ ज्ञान अर्थ ज्ञान एम कहते अर्थ ज्ञान सहित जब पढ़व तुम सामग्रिक वेदाध्ययन फल तुमको मिलवनी सामग्रिक भाव में वेदाध्ययन कले कले कहले सामग्रिक भाव में वेद अध्ययन नाम ब्रह्म यज्ञ जप अध्ययन जोटा तुम्हें अंतिम पर्याय तुम आगे ग्रहण अध्ययन धारण अध्ययन एवं शेषे ब्रह्म यज्ञ जप अध्ययन से तुम नहले तुमको पुरुषार्थ मिलवनी ब्रह्म यज्ञ जप अध्ययन जो मैंने करुंच समग्र वेदर से ही पुरुषार्थ प्राप्ति हम यही से कहते कृष्ण प्राप्ति जपार्था इति है यहाँ कहीं आवश्यक
जप निमित्त कौ जप ब्रह्म यज्ञ जप कृष्ण प्राप्ति समग्र वेदर प्राप्ति एरा आवश्यकता रही तृतीय आ गोटे पॉइंट कृष्ण प्राप्ति प्राप्ति ही जपार्था जप निमित्त कृष्णता प्राप्ति दरकार जप निमित्त कृष्णता प्राप्ति जप माने से मन नपिले तेणु ये कृष्णता प्राप्ति दरकार तेबे जाए कि तुमको पुरुषार्थ प्राप्ति हम कहले वेदर जो अंतिम फल अध्ययन अंतिम फल से कथा प्राप्त हम तापर ये पुणी कहते न च अवबोधकत्वे अर्थावबोध एव न सिद्धेति संकनीयम ये से कहते जे विधिवाक्य को अर्थज्ञान बोली अर्थज्ञान पाई जी बुझ हाँ तो न च अबोधकत्वे अर्थावबोध एव न सिद्धेति न न करथर कहले से है विधि को अर्थज्ञान अवबोधक बोली जदि न मानव ताहले कौन हम तो यह एक सिद्ध हम जे एक शंका हे विधि वाक्य अर्थावबोधर प्रमाण नुह तुम्हें कर्म कले जा अर्थावबोध हो यदि एक तुम्हें कह तो प्रमाण से प्रमेय बोधकत्व स्वाभाव्यात् प्रमाण क्या बुझाए प्रमेय को बुझाए प्रमेय कहले जहाँ वर्ण्य विषय जहाँ ज्ञात मान ज्ञेय विषय ताक बुझाए तो लौकिक लौकिक आप्तवाक्यानाम अनंतरेण एव विधि विधि बोधकत्व विधि बोधकत्व दर्शनात् इति आह से कहते जे तुम्हें लोकरे मध्य लोक व्यवहार भलिया बोधटा मध्य स्वाभाविक लोक व्यवहार रे तुम्हें गोटे वाक्य व्यवहार कर से वाक्यटा जदि तुम जहाँ अभिलक्ष्य जदि न सूचेब ताहले तुम वाक्य भी निरर्थक हम से भाव में विधि सब बेले तहार जहाँ विधेय ताकू ही बुझे थाए आदि तुम्हें न बुझ मानने न बुझ ताहले तुम तहत व्यर्थ हो विधि कहार तात्पर्य या जे सिद्धांत पक्षी मैंने कहते जे से अर्थ ज्ञान को गोटे सेपरेट आस्पेक्ट मानने गोटे अलग गोटे जिनस भाव में बुझुच्च कि सिद्धांत पक्षी मानक कहार तात्पर्य जे विधि उच्चारण करुच मानने जी उच्चारण करर्थ सहित करुच्ची अर्थ शब्द एवं अर्थ जमी तुम्हें जान आम शब्दार्थ के परस्पर ठार पृथक नुहति तेणु मुझ शब्द उच्चारण करुच्छे मानने तार अर्थ सहित करुच्चे सेमती विधि वाक्य उच्चारित हो मानने अर्थ सहित हो मंत्र उच्चारित हो मानने अर्थ सहित हो अर्थटा को भिन्न भाव में कहीं नौ यही कथाटा ये सिद्धांत पक्ष सब कहते लोकर ही गोटे वाक्य कहीदेली आउ तार किसी अर्थ ना एक तो हो पारे तेटा वाक्य ही नुहे सेमती भाव में कौन गोटे उच्चारण होगा तार अर्थ ना विधि वाक्य अर्थ सहित विधि अच्छी अर्थ बिना विधि ना तेणु तुम्हें अर्थटा को पृथक भाव में कहीं नौ से नवाटा दोष ये कथा को ये सिद्धांत पक्ष मैंने से लौकिकवत नैजो बोध नैजो नाम वैदिक बोध ना निज निजर कथा हूँ वैदिक तेणु लोक वेद उभय ये जो अर्थ माने विधि प्रमेय प्रमाता प्रमाण एवं प्रमेय सरी प्रमाता कहले अलग कथा जी जानूँ बुझुची प्रमेय एवं प्रमाण ए दुटा जाक विधि लोक जहाँ वेदरे से तेणु यहाँ हूँ तार नेक्स्ट पॉइंट घ लोकवत् नैज बोध लोकवत् नैज बोध बोध माने ज्ञान कहले अर्थ ज्ञान है लोकरे जमी शब्द उच्चारण वाक्य उच्चारण हेले आम वाक्य कारण विधि गोटा वाक्य वाक्य उच्चारण हेले जमी भाव वाक्य सहित तार अर्थ संश्लिष्ट जमी तार अर्थ ता भितर ही अच्छी से भाई भाव में वेदरे विधि वाक्य सहित अर्थ संश्लिष्ट अच्छी पृथक भाव में नहीं किना तुम कहीं ठिया करो ए कथा को ये सिद्धांत पक्ष कहते हैं बुझीपार पे अरे बुझु बुझल ठीक आग को ननु बोधस्य विधि फलत्वे बोध काम उद्देश्य विधातुम शक्यत्वात् सुलभो एठे आ गोटे शंका आसला एठे आमरी मान कथा सब आस सब आक्षिप्त हो वेद एमती अध्ययन करा जाए ना बोली से बार बार कहते ननु कारण यहाँ वंश परंपरार विद्या वंश परंपरा क्रमे समस्त वेद शाखा निश्चित भाव में अच्छी आमर जी गोत्र अच्छी प्रवर अच्छी वेद शाखा भी अच्छी आम सब जानी हाँ किंवा निज गोत्र अनुसार वेद शाखा निर्धारण गोटे सम्मिलन होता उज्जैन रोटे आमर होता वैदिक कंग्रेस हाँ वर्ल्ड वैदिक कंग्रेस होता 2007 मसीह तो से कौन होता पे जाच से पचरा जाता है तुम गोत्र कौन और तुम वेद शाखा कौन
ଗୋତ୍ର ଏବଂ ବେଦ ଶାଖା ଦୁଇଟା ଯାକ ସେ ଯେତେବେଳେ ଫର୍ମ ଫିଲଅପ୍ କଲୁ ସେଥିରେ ଲେଖା ଥିଲା। ତେଣୁ ଆମ ସମସ୍ତଙ୍କର ବେଦ ଶାଖା ଅଛି, ଆମେ ସବୁ ଭୁଲି ଯାଇଛେ। ଆମେ ପ୍ରତି ଆମେ ନିଜେ ନିଜର ବେଦ ଶାଖା କ'ଣ ଜାଣିବାକୁ ଚେଷ୍ଟା କରିବା ଦରକାର ହେଲା। ତ ଏଠି ଲେଖା ହେଇଛି, ତେଣୁ ନିଜ ନିଜର ବେଦ ଶାଖାର ଅଧ୍ୟୟନ ପୁରାପୁରି କରିବା ଦରକାର। ଯଦି ଧର ତୁମର କାହାର ଧର ମୁଁ କହିବି କାହାର ଉଦ୍ଦାଳକ ଗୋତ୍ର, ଉଦ୍ଦାଳକ ଗୋତ୍ର ହେଲେ ଉଦ୍ଦାଳକ ହେଉଛନ୍ତି ଛାନ୍ଦୋଗ୍ୟ ଉପନିଷଦର ଋଷି ହେଉଛନ୍ତି ଉଦ୍ଦାଳକ। ତେଣୁ ହୁଏତ ଛାନ୍ଦୋଗ୍ୟ ଉପନିଷଦଟା ପୁରା ତାର ମନେ ରହିଥିବା ଦରକାର, ସେଇଟା ହିଁ ଯାଇକି ତୁମର ପୁରୁଷାର୍ଥ ପ୍ରାପ୍ତିରେ ସହାୟକ। ଏଇଭଳିଆ କଥା ସବୁ ଧର ମୋର ଭାରଦ୍ୱାଜ ଗୋତ୍ର, ଭରଦ୍ୱାଜ ସମ୍ବନ୍ଧୀ ଭାରଦ୍ୱାଜ, ଭରଦ୍ୱାଜ ହେଉଛନ୍ତି ଋଗବେଦର କୋଉ ମଣ୍ଡଳର ଋଷି, ଷଷ୍ଠ ମଣ୍ଡଳର ହେଲା, ଷଷ୍ଠ ମଣ୍ଡଳର ଋଷି। ଯଦି ମତେ ଭରଦ୍ୱାଜ ମାନେ କ'ଣ ଋଗ୍ବେଦର ଅଂଶ ମନେ ରହିବା ଦରକାର, ସେ ମଣ୍ଡଳ ମୋର ମନେ ରହିବା ଦରକାର ହେଲା, ମୁଁ ମନେ ରଖିନି ମାନେ ମତେ ପୁରୁଷାର୍ଥ ପ୍ରାପ୍ତି ହବ ନାହିଁ। ତ ଏଇ ପ୍ରକାର ଅଭିଲକ୍ଷ୍ୟରେ ଏ କଥାଟା କୁହାଯାଇଛି, ମାନେ ବଂଶ ପରମ୍ପରା, ଏଇଟା ମୁଁ ଅନୁମାନ କରିକି କହୁଛି, ଏଇଟା ଠିକ କି ଭୁଲ ମୁଁ ଜାଣିନି ପିଲେ, କିନ୍ତୁ ଆମର କିଏ କହିବ, ଆମେ ପୂର୍ବ ପୂର୍ବ ବଂଶଧର ମାନେ ଯିଏ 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 କେତେ ଆଗକୁ ଯିବାକୁ ପଡ଼ିବ, କାରଣ ଆମର ପରମ୍ପରା ଛିନ୍ନ ହେଇଯାଇଛି ହେଲା। ଆମର ବଂଶରେ ଗୋଟେ ଦିନ ତ ହେଇଥିବ ନିଶ୍ଚିତ, କିନ୍ତୁ ମଝିରେ ସେଇଟା ଗ୍ୟାପ୍ ହେଇଯାଇଛି। ତେଣୁ ସେଇଟା ଜାଣିବା ଦରକାର ଯେ ଆମ ଋଗ୍ବେଦ କାହାର ଶାଖା, କି ଶାକଳ ଶାଖା କାହାର ଶାଖା, କି ବାସ୍କଳ କାହାର ଶାଖା ଥିଲା, କି ମାଧ୍ୟନ୍ଦିନ କାହାର ଶାଖା, କି କାଣୁଅ କାହାର ଶାଖା ଗୋତ୍ର ଅଛି। ତେଣୁ ନିଶ୍ଚିତ ଗୋଟେ ବେଦ ଶାଖା ଥିବ, ନିଶ୍ଚିତ ଭାବରେ ଥିବ। ତେଣୁ ସେଇଟାକୁ ପରମ୍ପରାରେ ରକ୍ଷା କରିବା କଥା, ଏଠି ବାର ବାର ସେଇଟାକୁ ହିଁ କୁହା, ତେବେ ଯାଇକି ବେଦ ସୁରକ୍ଷିତ, ତେବେ ଏଇ କଥାକୁ ସେଥିପାଇଁ ସେ ବାର ବାର ଏ କଥା ଏଠି କହୁଛନ୍ତି। ନନୁ ବୋଧସ୍ୟ ବିଧି ଫଲତ୍ୱେ ବୋଧ କାମ ଉଦ୍ଦିଶ୍ୟ ବିଧାତୁମ ଶକ୍ୟତ୍ୱାତ୍, ତାହେଲେ ବେଦର ବୁଝିବାଟା ଯଦି ଏତେ ସହଜ, ମୁଁ ବୁଝିବାଟା ବୋଧ କାମସ୍ୟ, ତେଣୁ ବୁଝିବାକୁ ବହୁତ ଲୋକ ଆସିବେ। ସେ କହୁଛନ୍ତି ଯେ ବେଦର ବୋଧ ଅର୍ଥ ଜ୍ଞାନ ଯଦି ତୁମେ ଏତେ ସହଜ କରେଇ ଦଉଛ, ମାନେ ସହଜ କରିଦଉଛ ମାନେ ତାକୁ ଅର୍ଥ ଜ୍ଞାନ କରିବାକୁ ହେଲେ ତୁମେ ଯେ କେହି ଅର୍ଥ ଜ୍ଞାନ କରିପାରିବ, ଅସୁବିଧା କ'ଣ ଅଛି ସେଥିରେ, ଆମେ ମାନେ କରୁଛେ। ତ ବୋଧ କାମ ଉଦ୍ଦିଶ୍ୟ ବିଧାତୁମ ଶକ୍ୟତ୍ୱା, ତେଣୁ ବୋଧର କାମକୁ ଇଚ୍ଛା କରୁଥିବା ଯେତେ ବ୍ୟକ୍ତି, ଇଚ୍ଛା କରୁଥିବା କାମ ନାମ ଇଚ୍ଛା, ଏଠି ଅର୍ଥ ଜ୍ଞାନ କରିବାକୁ ଇଚ୍ଛା କରୁଥିବା ସମସ୍ତଙ୍କ ପାଇଁ ତୁମକୁ ବେଦ ସୁଲଭ, ଅଧିକାରୀ ସୁଲଭ, ତାହେଲେ ସମସ୍ତେ ବେଦ ଅଧ୍ୟୟନ କରିବେ ବୋଲି ଇତି ଆଶଙ୍କେ, ଶଙ୍କା କରିବାରୁ ଏଠି କହୁଛନ୍ତି ପ୍ରାପ୍ତି ପକ୍ଷୀ ଅପି ପ୍ରାପ୍ତି କାମ, ଯେ ପ୍ରାପ୍ତି ଯାହାକୁ ପ୍ରାପ୍ତି ନାମ ଅର୍ଥ ପ୍ରାପ୍ତି, ଏଠି ପ୍ରାପ୍ତି ପ୍ରାପ୍ତି ପକ୍ଷେ ବି ପ୍ରାପ୍ତି କାମ, ପ୍ରାପ୍ତି କାମ ଇଚ୍ଛା କଲେ ବି କିଏ ସେ କରିବ ଅଧ୍ୟୟନ, ଉପନୀତ ଅଷ୍ଟବର୍ଷ ବ୍ରାହ୍ମଣ ଅତ୍ର ଅଧିକାରୀ ସୁଲଭ ଏବ ଇତି ପରିହାରମ ସ୍ପଷ୍ଟତ୍ୱା ଉପେକ୍ଷ ବୋଧସ୍ୟ କାମ୍ୟତ୍ୱମ ଦୂଷୟତି, ଦୂଷୟତି ମାନେ ଏଟା ଦୋଷ ଦୃଷ୍ଟ ବୋଲି ସେ କହୁଛନ୍ତି। ବୋଧସ୍ୟ କାମ୍ୟ, ବେଦର ଅର୍ଥବୋଧକୁ କାମନା କରିବା ହିଁ ଦୋଷଯୁକ୍ତ, ଏ କଥା ସେ ଏଠି କହୁଛନ୍ତି। ତ ତମେ କହିଲ ଅଧିକାରୀ ସୁଲଭ, ଅର୍ଥ ଜ୍ଞାନର ଅଧିକାରୀ ସୁଲଭ, ସେ କଥାକୁ ଦୂର କରିବା ପାଇଁ ସେଠି ନିୟମ କରୁଛନ୍ତି ଯେ ପ୍ରାପ୍ତ ଅର୍ଥ ପ୍ରାପ୍ତିର ପକ୍ଷ ଆସିଲେ ବି ଏବଂ ଅର୍ଥ ପ୍ରାପ୍ତି ପାଇଁ କାମନା କଲେ ବି ଏଠି ଉପନୀତ ହେଇଥିବା ମାନେ କ'ଣ ହେଇଥିବା, ଉପନୀତ ଉପନୟନ ସଂସ୍କାର ହେଇଥିବା 8 ବର୍ଷର ବ୍ରାହ୍ମଣ ବାଳକ ଅଧିକାରୀ ଅଟେ ଆରମ୍ଭ କରିବାକୁ ବେଦ ଅଧ୍ୟୟନ ହେଲା। ତ ଏଇ କଥାକୁ ନିୟମ କରାହେଇଛି ଏଠି, ତେଣୁ ବେଦ ଅର ଅର୍ଥବୋଧକୁ କାମନା କରିବା ଦୋଷାବହ ଅଟେ ସହ ଅକାମ୍ୟ, ତ ବେଦ ଅର ଅର୍ଥବୋଧ ଅକାମ୍ୟ କାମନା ଯୋଗ୍ୟ ନୁହେଁ। ତ ପ୍ରାଗ ବୋଧ୍ୟ ଭାନ ଅଭାନୟୋହ ଇତି ସେ କହୁଛନ୍ତି, ପ୍ରାଗ ବୋଧ୍ୟ ଏଇଟା ଗୋଟେ ଇମ୍ପୋର୍ଟାଣ୍ଟ ଲାଇନ, ଏଇ ଯୋଉ ଲାଇନଟା ଇମ୍ପୋର୍ଟାଣ୍ଟ ବୋଲି ଲେଖି ରଖ, ତ ପ୍ରାଗ 3 ମାର୍କିଆ ପାଇଁ ଇମ୍ପୋର୍ଟାଣ୍ଟ, ପ୍ରାଗ ବୋଧ୍ୟ ପ୍ରାକ ମାନେ ଯଦି ବୁଝାଯାଇଛି, ଯଦି ପୂର୍ବରୁ ବୁଝିଛି, ପ୍ରାଗ ବୋଧ୍ୟ ପୂର୍ବରୁ କେମିତି ବୁଝିଥିବ, ନିଜର ପିତା ପିତାମହ ଇତ୍ୟାଦିଙ୍କୁ ଲକ୍ଷ୍ୟ କରି ଗୋଟେ ଉପନୀତ ଛୋଟ ପିଲା 8 ବର୍ଷର ପିଲା ହିଁ ବେଦାଧ୍ୟୟନ ଆରମ୍ଭ କରିବା ଦରକାର ବୋଲି କୁହାଯାଉଛି, କାରଣ ଏ କଥା କୁହାଯାଇଛି ନା ଆମର ମନୁସ୍ମୃତିରେ। ତ ବ୍ରାହ୍ମଣ ମାନଙ୍କର ବ୍ରାହ୍ମଣ ପିଲାମାନେ କେତେ ବର୍ଷରେ ଉପନୟନ ସଂସ୍କାର ହେବା ଦରକାର, ସେମାନେ 7 ବର୍ଷର ଉପନୟନ ହେବେ, କ୍ଷତ୍ରିୟ ମାନେ 9 ବର୍ଷରେ ହେବେ, ବୈଶ୍ୟ ମାନେ 11 ବର୍ଷରେ ହେବେ। ତେଣୁ ଏ ବେଦାଧ୍ୟୟନ ଯେଉଁମାନେ ଉପନୟନ ସଂସ୍କାର ହେଲା ସମସ୍ତଙ୍କର ବେଦାଧ୍ୟୟନର ଅଧିକାର ଅଛି, ହଁ, ତେଣୁ ଏଠାରେ ବ୍ରାହ୍ମଣ ବୋଲି ସିନା କୁହାହେଇଛି, କିନ୍ତୁ ଉପନୟନ ସଂସ୍କାର ଅଛି ମାନେ ବେଦାଧ୍ୟୟନର ଅଧିକାର ଅଛି, ଏ କଥା ସେ କହିଲେ। ହଁ, ଏଇ କଥାକୁ ସେମାନେ ଏଠି ଆଡ଼େ ଦେଇପାରନ୍ତି ଯେ 8 ବର୍ଷର ପିଲାଟା ହିଁ ବେଦ ଅଧ୍ୟୟନ କରିବ ଉପନୀତ ହେଇଥିଲେ, ତେଣୁ 7 ବର୍ଷରେ ଯେହେତୁ ବ୍ରାହ୍ମଣ ବାଳକ ଉପନୟନ ସଂସ୍କାର ହେଉଛି, ତେଣୁ 8 ବର୍ଷରେ ସେ ହିଁ କେବଳ ପଢ଼ିବାର ଅଧିକାର ଅଛି। ଆଉ କାରଣ କ୍ଷତ୍ରିୟ ତ ହେଲା ବେଳକୁ 9 ବର୍ଷ ଯେହେତୁ 8 ପାର ହେଇଯାଇଛି, ବୈଶ୍ୟ ହେଲା ବେଳକୁ ତାକୁ 11 ବର୍ଷ ହେଇଯାଇଛି, ତାକୁ ବି ପାର ହେଇଯାଇଛି, ତେଣୁ ସେମାନେ ଆଉ ଗୁରୁକୁଳକୁ ଯାଇକି ଅଧ୍ୟୟନ କରିବା ପାଇଁ ତାଙ୍କର ଆଉ ଯୋଗ୍ୟତା ନାହିଁ, ଏ କଥା କହିଦେଇ ପାରନ୍ତି। ଆ ବିଷୟରେ ଚର୍ଚ୍ଚା ବହୁତ ହେବା ଦରକାର, ପରବର୍ତ୍ତୀ ଅନ୍ୟ ଗ୍ରନ୍ଥ ମାନଙ୍କରେ କ'ଣ କୁହାଯାଇଛି ଦେଖିବା ଦରକାର ହେଲା। ତେଣୁ
देखिबा तेणु सुलभ एव इति परिहारं स्पष्टत्वात् उपेक्ष्य बोधस्य काम्यत्वं दूषयति। तेणु बोधटा वेदाध्यानर कामना करिबाटा दोषावह। तेणु सः अकाम्यः प्रागबोध्य भान अभानयो, भान माने प्रत्यमान हला भान अभानयो हो, तबे एठी अर्थ ज्ञानर अर्थ ज्ञानकु प्रागभाव यदि वंश परंपरा क्रमरे एक छोट पिला गुरुकुळकु जिबा पूर्वरु संध्या वंदन प्रवृत्ति जेमती पितृ पितामहंकठार देखि देखि सिखिछि सेमती वेदाध्ययन यदि सिखिला ताहले ताकु बुझेबा दर आवश्यकता नहीं। आउ यदि तुम्हें सिखि नाही से ताहले भी ताकु सिखेबार आवश्यकता नहीं, कारण जे सिखि नाही जेहेतु वेद माने अर्थबोध एठे अर्थबोध को सिखे वेद सिखिबा नाही, अर्थबोध अकाम्य कामना करा जे उचित नुहे। समय क्रमे से सिखिब ए कथा परे कहा जीव, समय क्रमे से सिखिब ताकु सिखेबार आवश्यकता नाही, अर्थ कहिबार आवश्यकता नाही, ए कथा को एठे मना करा हैछि। काहेकि केमति गुरुकुल रे भी तो यज्ञ अनुष्ठान करिब, से मंत्र मानको प्रयोग करि ताकु देखि देखि से सिखिब, अर्थ पाइब अर्थ जानिब, अर्थ कहिबार आवश्यकता नाही बोली एठे बार बार कहा जाइछि। जोथि पे वेद अध्ययन विधिटा अक्षर प्राप्ति पर्यंत बोली एठे सिद्धांत पक्ष कहिबो। तणो एटा कहिबो सह काम सह नाम सह अकाम्य नाम सह नाम कह वेदार्थ हला सह अकाम्य आउ प्रागबोध पूर्वरु जदि जानिछि कोठु जानिछि निजर गृहरु पितृ पितामहक ठारु प्रागबोध भान प्राग बोधर यदि भान होउछि बा भान माने ज्ञान होउछि प्रतियमान अर्थ होउछि तुम्हें यदि जानि परछ तक आगरो ज्ञान अछि एवं अभानय उभयत्र उभयत्र सह अर्थ ज्ञान अकाम्य यदि पूर्वर ज्ञान अछि तेबे भी अकाम्य कहिबार आवश्यकता नै आ यदि पूर्वर ज्ञान नै तेबे भी अकाम्य कहिबार आवश्यकता नै हला त भान अभानयो बोली एटा होउछि ताको एठे बुझै छथि तळ पॉइंट बोधस्य अग्निहोत्र आदि लक्षण वेदार्थस्य बोध कहिले अर्थ ज्ञान अग्निहोत्र प्रवृत्ति मंत्र मानकर इति लक्षण युक्त वेदर अर्थर अध्ययनात् प्राक कारण अग्निहोत्र प्रति घरे प्रतिदिन अनुष्ठान होथुबो पितृ पितामह आदि करथुबे तनो ताको देखिकि तो अध्ययनात प्राक संध्या उपासना दिवत उपनयन संस्कार हेला माने संध्या वंदन प्रवृत्ति करिब जणे तो जेमिति से आपे आपे करिथाय पित्रा आदि उपदेशतः पित्रा आदि माने पितृ पितामह वंशराज माने गुरुजन माने अछंती तांक ठारु देखिकि एव भाने भाने नाम ज्ञाने सिद्धत्वात् एई भली ज्ञान तार सिद्ध होइथुबारु तो एव सह अर्थबोध न काम्य अर्थबोध से केबे कामना करिवनि जेमिति देख पिला माने जे छोट पिलाटे जन्म हेले धीरे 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 सब कथा देखी देखी तार पारिपार्श्विक अवस्था बापा माँ कौन उच्चारण करुछन्ति घर लोक माने कौन उच्चारण करुछन्ति ताकु कौन तुम बसिक माने गोटे निर्दिष्ट जगार बसईकि से गोटे कौन रुटीन अच्छी ताकु या कहिबी एटा बाघ एटा छेली एटा कलम एटा डस्टर एटा चक एटा टेबुल एटा चेयर एटा खट एमिति कहिबा तुम्हें कौन कहुछ पिले कहीकि कौन पिला शिखौ ये जो संसार में जिते पदार्थ अच्छी कही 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 आम कौन किए शिखे ना आम समय क्रमे अन्न मैंने कौन सब कहते देखी देखी शिखीजे से कौन कौटा कौन कह बस जेमिति तुम्हें बस आम देखी देखी शिखुचे तो वाक्यार्थ बोध को जो वाक्यार्थ विचार को चल गाँ मानय माणव को देखिला गोटे गाईटा को कला गाईटा को कि कौ गाईटा को जणे बेकरे पघा धरिकी दौड़ धरिकी आणुची तेणु गाम गाई कहले सेटा आनय कहले एमतिका तो सेटा से देखिला देखिला परे तार अर्थ बोध हैला तेणु से भाई भाव में एटी भी से भाया से कहते वेद से भाया वेदटा को एमती शिखा जाएनि एटा को सी बार बार कहते सिद्धांत पक्षी माने हला तेणु वंश परंपरा क्रम से स्वाभाविक हवा दरकार से कहते तुम घरे जमती स्वाभाविक आम सब कथा करूचे से वेदाध्ययन टा स्वाभाविक हवा दरकार ना कि आम को मानने यही भाव में पढ़ेवाटा को सी मना करमी स्वाभाविक हेले ही तार अर्थ ज्ञान टा अर्थता स्वतः परिस्फुट हम जनक भितर यहीटा को ही से लक्ष्य करके कथा कहते तो अभाने एवं अभाने मैंने जी अज्ञाने जी ज्ञान ना जनकर गोटे पिलार ताहले कामयितुम अशक्य से कामना करिबाकु मध्य असमर्थ कामना करिबा उचित नुहे काहेकि कामना करिबा उचित नुहे कारण वेद और अर्थ ज्ञानटा अकाम्य कामना करा जिवार योग्य हि नाहि हां अर्थ ज्ञानटा सबबेले कामनार योग्य नुहे कारण तुमे मोक्षटा को कोन कामना कर पिले मोक्ष त सब कामनार ऊर्ध्वरे त
ତେଣୁ ଏଠି ଯେହେତୁ ଲକ୍ଷ୍ୟଟା ହେଉଛି ଆମର ପୁରୁଷାର୍ଥ ପ୍ରାପ୍ତି, ତ ତାକୁ କାମନା କରିବା ଉଚିତ ନୁହେଁ ବୋଲି ସେ କହୁଛନ୍ତି। ସେଇଟା ତୁମର ବ୍ୟବହାରରେ ଏବଂ ତୁମର ଆଚରଣରେ ଏମିତି ହେବା ଦରକାର, ସେଇଟା ସ୍ୱତଃ ସିଦ୍ଧ ହେବା ଦରକାର, ସେଇଟା କାମ୍ୟ ନୁହେଁ, କାମନା କାମ୍ୟ ବସ୍ତୁ ନୁହେଁ ସେଇଭଳିଆ ସେଇଟା ହେଲା। ଏଇ କଥା କଥାରୁ କହୁଛନ୍ତି, ଯେହେତୁ ତାର ଫଳଟା ମାନେ ବେଦ ଅଧ୍ୟୟନର ଅଧ୍ୟୟନର ବିଧି ପୁରୁଷାର୍ଥ ପାଇଁ କହିଲେ, ପରମ ପୁରୁଷାର୍ଥ ପାଇଁ। ଆଉ ପରମ ପୁରୁଷାର୍ଥ ଯେତେବେଳେ ପ୍ରାପ୍ତ ହୁଏ ମଣିଷର, ତ ସବୁ କଥାରୁ ଉର୍ଦ୍ଧ୍ୱକୁ ସେ ଚାଲିଯାଏ, ସେତେବେଳେ ସବୁ କଥାରୁ ଉର୍ଦ୍ଧ୍ୱକୁ ଚାଲିଯାଏ ସେତେବେଳେ ତାର ଯେଉଁ ସାଧନା ସେଇଟା କେମିତି କାମ୍ୟ କଥା ହବ, ମାନେ ବେଦ ଅଧ୍ୟୟନଟା ତାର ମାନେ ସାଧନ, ସେ ସାଧନଟା କେମିତି କାମନା କାମନାର ପରିସର ଭୁକ୍ତ ହବ, ଏଇ କଥାକୁ ସେ ଏଠି ନେଇଛନ୍ତି ହେଲା। ତେଣୁ ଅଭାନେ ମାନେ ଜ୍ଞାନ ନଥିଲେ, ଅଜ୍ଞାନେ କାମୟିତୁମ ଅଶକ୍ୟ, ଅର୍ଥ ଜ୍ଞାନ କାମୟିତୁମ ଅଶକ୍ୟ, ଅର୍ଥ ଅର୍ଥ କାମୟିତୁମ ଅଶକ୍ୟ, ଜ୍ଞାତେ ଏବ ବିଷୟ କାମନା ଅନିୟମତ। ଆଉ ଯଦି ଜାଣିଛି ତାହେଲେ କାମନା କରିବାର କିଛି ଆବଶ୍ୟକତା ନାହିଁ, ମୁଁ ଯେଉଁ ଜିନିଷ ଜାଣିଛି ତାକୁ କ'ଣ କାମନା କରିବି, ତାକୁ ଜାଣିବାକୁ ପୁଣି ଥରେ ପଚାରିବି ନା? ଆଉ ଯଦି ଜାଣିନି, ଏଇଟା ସେଇ ପଦାର୍ଥ ନୁହେଁ ଯାହାକୁ ତୁମେ ଜାଣିବାକୁ ପଚାରିବ ହେଲା। ଏଇଭଳିଆ କଥା ଏଠି କହିଲେ। ଆଉ ଗୋଟେ ପଏଣ୍ଟ ପଢ଼ିକି ନା ସିଦ୍ଧାନ୍ତ ପକ୍ଷେ ଆସିଗଲେ, ସିଦ୍ଧାନ୍ତ ତ ବହୁତ ଦୂରରେ ଅଛି, ସିଦ୍ଧାନ୍ତ ହିଁ ପଢ଼ୁଛେ ନା ଆମେ, ସିଦ୍ଧାନ୍ତ ହିଁ ପଢ଼ୁଛେ। ତେଣୁ ଏତିକି ଥାଉ, ମୋତେ ପୁଣି ଡିପାର୍ଟମେଣ୍ଟ ଯିବାକୁ ଅଛି। ନନୁ ଏଇ ଗୋଟେ ନନୁ ସାମାନ୍ୟତଃ ଜ୍ଞାତ ବିଷୟ ଏଇଟା ବୁଝେଇଛନ୍ତି, ନନୁ ସାମାନ୍ୟତଃ ଜ୍ଞାତେ ବିଶେଷତଃ ବୁଭୁକ୍ଷ ବୁଭୁତ୍ସା, ଦେଖ ବୁଭୁକ୍ଷା ନାହିଁ ବୁଭୁତ୍ସା ଶବ୍ଦ ଦେଖ, ବୁଭୁତ୍ସା ବୁଭୁତ୍ସା ମାନେ କ'ଣ ପିଲେ କି କହିପାରିବ? ବୁଭୁତ୍ସା ବୁଭୁତ୍ସା ମାନେ କ'ଣ ରେ ପିଲେ କି କହିପାରିବ? ଜ୍ଞାତୁମ୍ ଇଚ୍ଛା ଜିଜ୍ଞାସା, କିନ୍ତୁ ବୁଭୁତ୍ସା ମାନେ କିରେ ବକ୍ତୁମ୍ ଇଚ୍ଛା ବୁଭୁତ୍ସା ହେଲା, ବକ୍ତୁମ୍ ଇଚ୍ଛା ବୁଭୁତ୍ସା, ବିବକ୍ଷା ବି ହୁଏ, ବିବକ୍ଷା ହୁଏ, ହଁ ବକ୍ତୁମ୍ ଇଚ୍ଛା ବିବକ୍ଷା, ବୁଭୁତ୍ସା ଭ ଅଛି ନା ଏଠି, କିନ୍ତୁ ସେ ଅର୍ଥ କଲାବେଳେ କହୁଛନ୍ତି ଜାଣିବାକୁ ଇଚ୍ଛା, ବିଶେଷଣ ବିଶେଷଣ ତ ଆଗରୁ ଲାଗିଛି, ଜ୍ଞାତ ଜ୍ଞାତ ଇଚ୍ଛା ତ ଏଠି କଣ ହବ, ବୁଭୁତ୍ସା ଭାଷିତୁମ ଇଚ୍ଛା, ଭାଷିତୁମ ଇଚ୍ଛା ହେଇପାରେ ବୁଭୁତ୍ସା, ଏଇଟା ମୁଁ ଦେଖିକି କହିବି ହଁ, ଏଇଟା ଜ୍ଞାତୁମ ଇଚ୍ଛା କିନ୍ତୁ ନୁହେଁ, ଏଇଟା କିନ୍ତୁ ଅର୍ଥ ତାର ପରିପ୍ରେକ୍ଷୀରେ ସରି ତା ଅନ୍ତରାଳର ଅର୍ଥ ହଉଛି ସେ ଜ୍ଞାତୁମ ଇଚ୍ଛା ହେଲା। ନନୁ ସାମାନ୍ୟତଃ ଜ୍ଞାତେ ବିଶେଷତଃ ବୁଭୁତ୍ସା ସମ୍ଭବତୀ, ଦେଖିଦେଲେ ହବ ଡିକ୍ସନାରୀ, ବୁଭୁତ୍ସା ସମ୍ଭବତୀ। ତ ଏଠି ସେ କହୁଛନ୍ତି ଯଦି ଜାଣିଛ ଗୋଟେ ଶଙ୍କା କରୁଛନ୍ତି ହେଲା, ସେ ଶଙ୍କା କରୁଛନ୍ତି ଏଠି, ଜାଣିଥିଲେ ଗୋଟେ ବିଷୟ ଆମେ ତାଠୁ ଅଧିକା ଜାଣିବାକୁ ଇଚ୍ଛା ହୁଏ ହେଲା, ଯଦବା ବିଶେଷତଃ ମାନେ ଯଦି ଗୋଟେ ଜିନିଷ ମୁଁ ଜାଣିଛି ତାହେଲେ ବିଶେଷ ଭାବରେ ଜାଣିବାକୁ ଇଚ୍ଛା ହୁଏ। ଆଉ ବିଶେଷତଃ ଅପି ପିତ୍ରାଦି ଉପଦେଶାତ୍ ଅବଗତେ ସତୀ, ଆଉ ପିତୃପୁରୁଷ ପିତୃ ପିତାମହଙ୍କ ଠାରୁ ଯଦି ବିଶେଷ ଭାବରେ ମୁଁ ଜାଣିଛି ତାହେଲେ ଔପଦେଶିକ ଜ୍ଞାନସ୍ୟ ପ୍ରାମାଣ୍ୟ ନିର୍ଣ୍ଣୟ ପୁନଃ ବୋଧ କାମନା ଯୁକ୍ତା ଏବ। ଆଉ ଯଦି ପିତୃପୁରୁଷଙ୍କ ଠାରୁ ମୁଁ ଜାଣିଛି, ମୋ ପରିବାରର ମୁଁ ବିଶେଷ ଭାବରେ ଏ ବିଷୟଟା ଜାଣିଛି, ତାହେଲେ ମୁଁ ପୁଣି କ'ଣ କରିବି, ଆହୁରି ଯେମିତି ଗୋଟେ ଜିନିଷ ତୁମେ ସଂସ୍କୃତ ପଢ଼ିଲ, ସଂସ୍କୃତରୁ ବେଦ ସ୍ପେଶାଲାଇଜେସନକୁ ଆସିଲ, ପୁଣି ବେଦ ସ୍ପେଶାଲ ପଢ଼ୁ ପଢ଼ୁ ଫେର ଇଚ୍ଛା ହବ ଯେ ବେଦରେ ଯେଉଁ ବିଭିନ୍ନ କଥା ଅଛି ମନ୍ତ୍ର ବିଷୟରେ ଜାଣିବାକୁ ଅଧିକା ଚାହିଁବ, କି ବ୍ରାହ୍ମଣ ବିଷୟରେ ଜାଣିବାକୁ ଚାହିଁବ, କି ଆରଣ୍ୟକରେ ଜାଣିବାକୁ ଚାହିଁବ, କି ଉପନିଷଦରେ ଜାଣିବାକୁ ଚାହିଁବ, କି ବେଦାଙ୍ଗ ବିଷୟରେ ଜାଣିବାକୁ ଚାହିଁବ, ବେଦାଙ୍ଗର ଗୋଟେ ବେଦାଙ୍ଗ ନବ, ସେ ଶିକ୍ଷାବଧର ଶିକ୍ଷା ଗ୍ରନ୍ଥ ବିଷୟରେ ଜାଣିବାକୁ ଚାହିଁଲ, ଜଣେ ଶିକ୍ଷା ଗ୍ରନ୍ଥ ବିଷୟ ପଢ଼ିକି କହିଲା ମୁଁ କେବଳ ସ୍ୱର ବିଷୟରେ ଅଧ୍ୟୟନ କରିବି, ଯେମିତି ଯେମିତି ଆମର ଅଧିକା ଅଧିକା ଭିତରେ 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 ଆହୁରି ଗଭୀର ଗଭୀର ଜାଣିବାକୁ ହୁଏ, ମେଡିକାଲ ସାଇନ୍ସରେ ଯେମିତିକି ସାମାନ୍ୟ ଭାବରେ MBBS କରୁଛନ୍ତି, ତାପରେ ଗୋଟେ ନିର୍ଦ୍ଦିଷ୍ଟ ବିଷୟରେ ସ୍ପେଶାଲାଇଜେସନ୍ କରୁଛନ୍ତି, ଫେର ଗୋଟେ ନିର୍ଦ୍ଦିଷ୍ଟ ବିଷୟରେ ସ୍ପେଶାଲ ତା ଭିତରେ ଆହୁରି ଗୋଟେ ସ୍ପେଶାଲାଇଜେସନ୍ କରୁଛନ୍ତି, ଯେମିତିକି ଯେଉଁ କଥା ଆମ ପାଠ ବି ସେଇଭଳିଆ, ସେମିତି ସେ ଏଠି ଶଙ୍କା କରୁଛନ୍ତି ଯଦି ମୋର ଜ୍ଞାନ ଅଛି ଏବଂ ବିଶେଷ ଜ୍ଞାନ ଅଛି ତାହେଲେ ମୁଁ ଆହୁରି ବିଶେଷ ଜାଣିବାକୁ ଚାହିଁବି ହେଲା, ପିତୃ ଉପଦେଶ ଔପଦେଶିକ ଜ୍ଞାନ ଉପଦେଶ ମାନେ ମୋତେ କିଏ ଆହୁରି ଭଲ ଉପଦେଶ ଦେବ, ଉପଦେଶିକ ଜ୍ଞାନସ୍ୟ ଏବଂ ପ୍ରାମାଣ୍ୟ ନିର୍ଣ୍ଣୟ କୌଣସି ଗୋଟେ କ୍ଷେତ୍ରରେ ମୁଁ ପ୍ରମାଣ ଯେମିତି ଦେଇପାରିବି ସେଇ ପ୍ରକାର ଜ୍ଞାନ ଜାଣିବାକୁ ମୋର ଇଚ୍ଛା ହବ, ପୁନଃ ବୋଧ କାମନା ପୁଣି ତ ଜାଣିବାର ବୋଧ ମାନେ ଜ୍ଞାନର କାମନା ହବ, ନିଶ୍ଚିତ ଭାବରେ ହବ, ଯୁକ୍ତା ହେବ, ସେଥିରେ ଠିକ୍ ସେଇଟା କିଛି ଭୁଲ ନାହିଁ, ଅଧିକା ଅଧିକା ଜିଜ୍ଞାସା କରିବା ଅଧିକା ଅଧିକା ଜାଣିବାରେ କିଛି ଭୁଲ ନାହିଁ, ତ ସେଥିରେ ଏଇଟା ଶଙ୍କା ହୁଅନ୍ତେ ତାକୁ ସେ ବୁଝାଉଛନ୍ତି। ଏବଂ ଅପି ଅର୍ଥାବବୋଧ ଉଦ୍ଦିଶ୍ୟ ଅଧ୍ୟୟନ ବିଧାନ ନ ସମ୍ଭବତୀ, ସେ କହୁଛନ୍ତି ନା ନା ଏଇଭଳି ଅର୍ଥ ଜାଣିବାକୁ ଇଚ୍ଛା କରିକି ଅଧ୍ୟୟନ ବିଧି ସମ୍ଭବ ନୁହେଁ, ଉଦ୍ଦେଶ୍ୟ ଅଯୋଗାତ୍ ହେଲା, ତ ଉଦ୍ଦେଶ୍ୟ କାରଣ ଅଧ୍ୟୟନ ବିଧିର ଉଦ୍ଦେଶ୍ୟ ସେଇଆ ନୁହେଁ ନା,
अध्ययन विधि उद्देश्य एया नुहे, अध्ययन विधि उद्देश्य हूँ आमको पुरुषार्थ प्राप्ति। तेणु जेहेतु अध्ययन विधि उद्देश्य से नुहे, अध्ययन विधि क्षेत्र में यही प्रकार जो जिज्ञासा तुम्हें कहल से ठीक नुहे बोली से कहते हैं। अध्ययन विधि ये कथाटा के उच्च अध्ययन विधि पर यहाँ उपयुक्त नुहे, उद्देश्य उद्देश्य आम उद्देश्य बोले जहाँ कहते उद्देश्य मान भी से उद्देश्य अजोगात बोले अच्छे से लगी संगे तेणु कारण यार उद्देश्य से नुहे। कारण ये देख गोटे आउ पॉइंट अग्निहोत्रादि विशेष ज्ञानाना न तावत एक बुद्धिया विशेषाकारेण उद्देश्य संभवती। से कहते कि गोटे बुद्धि द्वारा अग्निहोत्र प्रभृति विशेष ज्ञान विशेष रूप से उपदेश संभव नुहे। मान गोटे निर्दिष्ट बुद्धि मानने निर्दिष्ट बुद्धि अग्निहोत्र विशेष ज्ञान पुणी विशेष ज्ञान दबा संभव नुहे। कहीं अर्थ कौन ता अर्थ कहूँ अनंतत्वात् अनंत तुम्हें एमती जी तुम आते आँ अच्छे आहरी कौन अच्छे आहरी कौन अच्छे यदि खोजी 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 जीव अंत कौटी अंत तो कौटी ना ना तुम्हें मुझे मुझे गोटे निर्दिष्ट विषय नेली बेद बेद नेली बेद भितर धर मत उपनिषद भल लगला उपनिषद में गोटे कहीदेली गोटे निर्दिष्ट तत्वर अध्ययन कली फेर आउ गोटे तत्वर अध्ययन कली फेर आउ गोटे तत्वर अध्ययन कली फेर आउ गोटे शब्द अध्ययन कली फेर तत्व अध्ययन कली एमती तो अनंत सर केत सर अनंतत्वात् अध्ययन विधि पुणी अंत हेनी ना पुणी शास्त्र अध्ययन रंत पुणी गोटे अच्छी ना आरंभ हम शेष हम तो सहीटा हम ना हेला। तेणु सामान्य कारेण उद्देश्य सामान्य व्यव विधि फलम सत् न तो ज्ञान विशेष एटी जो अध्ययन विधि कहुए सामान्य कथा कहुए सामान्य नियम कहुए भितर विशेष पुणी अति विशेष पुणी अति अति विशेष एक कथा को एटी उपदेश दि जाए ना विधि कहुए ना ततः न उद्देश्य युक्त तेणु एटी ये उद्देश्य तुम्हें कहल से उपयुक्त नुहे अध्ययन विधि बुझेगा नो उद्देश्य तेणु विशेष विशेषात विशेष पुणी विशेषात विशेष एवं अनंतता कारण तत्र अध्ययन विधि क्षेत्रे अयम विशेष ज्ञान से प्रबंधनम न उद्दिष्टमस्ति है कहीकि ये थाउ पुणी नेक्स्ट क्लास दुटा खंडे हेले सर मो गोटे काम करवा तुम बंद कर सर तक से विषय कथी।